แกเวทบังตระวานุชนายุโทภาวินะยะสอพะยาหอจารอมุกะเรเตยจิตนารอมะโกตนายีปูโพลอกอัจฉิญอยู่ปิรอนายุจิญโยจะณะลงตวยมัตตาจายะอะตะกะนิตานารอเนตะท่องงายางาเซชอกขุโกสะตะกิตะท่องต้องยาคุณะเซลีขุณะดอลาซังงาเย2020 ดอกิมมาเมดอนีนีทาเมษะกุนซงไซมิตาสุโพจุลาอเลยะมิตาสุโรเยตมะดานะก้าวมุโกอาจารย์ปุบิรอดิกะนี้ญะเปตะบังตระบังโนยะสวะพะยาหอจารอมุกะเรเตยาเจตนารอมะโกนายูจิญโญกวนยะจะดิอุจิโนเลเวยะสวะพะยาหอจารอมุกะเรเตยาเจตนารอมะโกหอจาควนยะบาดิดิโรดิกะนี้ญะ ပိဒံဘောင်တရဟောနုကိုဦးဇင်းတို့ဗတ္တရားဟောမှာလဲဆိုလို့ရှိရင်အင်္ဂုတ္တရနိကေတတကနိပ္ပပါဠိတော်မှာလာရှိတဲ့အိဋ္ဌဓမ္မသုတ္တံလို့တန်ခါယနာတိမထေမြတ်ကြီးများတရားကောင်းစဉ်ပြပြီးတော့မှတ်တမ်းတင်တော်မူခဲ့တဲ့သုတ္တံတရားဒေသနာတစ်ပုဒ်ရှိပါတယ်အိဋ္ဌဓမ္မသုတ္တံတဲ့အိဋ္ဌဓမ္မဆိုတာ အလိုရှိအပ်သောတရားလို့အဓိပ္ပာယ်ရတယ်။နော်အိဋ္ဌဓမ္မသုတ္တံနဲ့မနေ့တော့ကသုတ္တံကတော့ဦးဇင်းနောက်ကလိုက်ခဲ့တဲ့ဦးဇင်းလေးကတော့ပြောတာပဲ။တရားကလည်းလေးလေးအတန်ကလည်းလေးလေးဆိုတော့ခဏနေတော့အိပ်ပျော်သွားတယ်တဲ့။အဲဒီကအိပ်မိုင်မြာကိုအိပ်ပျော်တဲ့လူရှိလားမသိဘူး။အဲ့ဒါဒီနေ့တရားကလည်းအကြောင်းအရာကများများတရားကလေးလေးအတန်ကလေးလေးနဲ့ အိပ်ပျော်မှာလဲဆွဲရတယ်ဟုတ်လားအဲ့ဒီအကြောင်းအရာကခေါင်းနဲ့ရောက်နေတယ်မထူးပါဘူးအရင်ပြောလိုက်မယ်ဆိုရင်ဖြစ်ပြောလိုက်တော့လားနော်အဲ့တော့အိဋ္ဌဓမ္မသုတ္တံနဲ့အိဋ္ဌဓမ္မဆိုတာကအလိုရှိအပ်သောတရားဒီသုတ္တံမှာမြတ်စွာဘုရားကလူသားတွေအင်မတန်လိုချင်တဲ့အင်မတန်မြတ်လို့တဲ့အင်မတန်လဲနှစ်သက်ကြတဲ့ဒါပေမဲ့လို့ အင်မတန်လဲရားနိုင်ခဲ့တဲ့တရား10မျိုးရှိတယ်တဲ့ပြန်ပြောမယ်နော်လူသားတွေအင်မတန်လိုချင်တဲ့နှစ်သက်တဲ့မြတ်လို့တဲ့လိုချင်ပေမဲ့လို့နှစ်သက်ပေမဲ့လို့မြတ်လို့ပေမဲ့လို့ရဖို့အင်မတန်ခဲရင်တဲ့တရားဘယ်နှမျိုးလဲ10မျိုးရှိတယ်အဲ့ဒီတရား10မျိုးကိုပထမဦးဆုံးစီတန်းပြီးတော့မြတ်စွာဘုရားအမိန့်ရှိတယ် နောက်ဒုတိယပိုင်းမှာမြတ်စွာဘုရားဘာဟောလဲဆိုတော့အဲ့ဒီတရားတွေမရနိုင်တဲ့အဲ့ဒီတရားတွေရဖို့အနှောက်အယှက်အဖြစ်အစီဖြစ်နေတဲ့တရားဖြင့်အဲ့ဒီတရားတွေမရအောင်နှောက်အယှက်ဖြစ်စီးတဲ့တရား10မျိုးဆိုပြီးတော့ဟောတယ်။နော်ရနိုင်ခဲ့တဲ့တရား10ပါးကိုဟောတယ်ပြီးတော့အဲ့ဒီတရားတွေမရအောင်နှောက်အယှက်တဲ့တရား10မျိုးကိုဟောတယ်။နောက်ပြီးတော့ အဲ့ဒီတရားတွေနဲ့ပြည့်စုံကြောင်းတရား10မျိုးဆိုပြီးတော့ထပ်ပြီးတော့ဟောပြန်တယ်အဲ့တော့ဦးဇင်းတို့ပါဠိအသုံးနှုန်းလေးကတော့ပရိပန္ထအနှောက်အယှက်အဖြစ်အစီဆိုပြီးတော့ဒီရားကျင်တဲ့ရဖို့ခဲရင်တဲ့ဒီတရား10မျိုးကိုမရအောင်နှောက်အယှက်ဖြစ်စီးမဲ့တရား10မျိုးအဲ့ဒါကပရိပန္ထလေနော် နောက်အဲ့ဒီရားကျင်တဲ့လူကျင်တဲ့တရားတွေရနိုင်ခဲ့ပြီမလို့ရအောင်လုပ်မယ်ဆိုရင်လည်းရမှာပဲအဲ့ဒါလို့ရနိုင်တဲ့အကြောင်းတရားစာလိုကတော့အာဟာရလို့အဲ့ဒီမှာဟောတယ်အာဟာရဆိုတာကဘေးတပေါင်းတူတော်ကောင်းတို့အသုံးများပါတယ်ဘာနဲ့တွဲသုံးတာတော့အစာအာဟာရဒီခန္ဓာကိုယ်ကြီးရည်တည်နိုင်ဖို့အတွက်အဓိကအကြောင်းတရားအနေနဲ့ထောက်ပံ့ပေးနေတာလीအာဟာရ အဲ့ဒီလိုပဲဒီတရား10မျိုးရရှိဖို့အတွက်အဓိကအကြောင်းအထောက်အပံ့ပေးနေတဲ့အာဟာရတရား10မျိုးလည်းရှိတယ်တဲ့
โอ้มงยางะตะกาจีตะมัยเมียกะอุเซนเตียรี่โหนาบูบีดาริเมียนี่ล่ะถ้าจองเตียอัตติกะลีนาซีจินลุหุล่ะติเตียโกฮ้อดาลุงเกรีอะตวยยอลูจีริอะตวยยอสินซาเตียรี่อโจชิเมอะยารีอะญาจีติตุฏฏะเนมาปามาเลยเนาะเอริรออุเซนโนกะติตุฏฏะโกอธิกะฮ้อยะจินเยยีเวจินกะบาเลซอดอ โลกะจีกะกูผิดฉินในผิดเตอัตตโลกะจีมะหุบผู้ผิดเสียหาชื่อมาผิดเตโลกะจีผิดอ่องลุฐามาผิดเตโลกะจีกูสิทธิ์เทกะบะลောက်เพผิดฉินผิดฉินผิดเสียหาอจองเตียรี่มะชื่อหินมะผิดบ่าวกูสิทธิ์เทกะบะลောက်เพอสูรี่กูมะผิดฉินมะผิดฉินผิดเสียหาอจองเตียรี่ชื่อเนี่ยเนาะผิดมาเว้ย กูผิดจริงๆไม่ผิดจริงๆဆိုတော့สันดาจောက်ผิดနေတာမဖြစ်နေတာမဟုတ်ဘူးဖြစ်เสียရာရှိခြင်းမရှိခြင်းကြောင့်ဖြစ်နေတာမဖြစ်နေတာသဘောပေါက်ရဲ့နော်အေးအဲ့ဒီအနတ္တလောကကြီးဆိုတာကိုပေါ်လင်းထင်ရှားစေခြင်းလို့ကောင်းတဲ့တရားတွေရအောင်လုပ်ရင်ရပါတယ်ရအောင်လုပ်မထားဘူးဆိုရင်တော့မရနိုင်ဘူးရခြင်းယုံမြတ်နဲ့ရမှာလားရအောင်လုပ်မှရမှာလား ရှားခြင်းယုံမြတ်နဲ့ရမယ်ဆိုရင်လူတိုင်းထားကြရာပဲရှိပါမတော့ကောင်းမြတ်မှုတွေနဲ့အားလုံးကြွယ်ဝနေကြမှာပေါ့ဟုတ်လားအေးအခုအဲ့ဒါလို့မဟုတ်ဘူးเนาะရခဲ့ရအကြောင်းတရားတွေကိုပြည့်စုံအောင်ဖန်တီးထားမှာရပါအဲ့ဒါဒီတုတ်တန်ထဲမှာအင်မတန်ရခြင်းစရာကောင်းတဲ့လူချင်းနှစ်သက်စရာကောင်းတဲ့ဒါပေမဲ့ရလဲရနိုင်ခဲ့တဲ့တရား၁၀မျိုးအဲ့ဒီတရားရအောင်ဘယ်လိုလုပ်ရမလဲဆိုတာလဲအပြည့်
ตีเตียเสียมิวก็เมียสวาพยาก็ ดงละบาดงละบาดงละบาဆိုတာຢາກဲတယ်ဆိုတဲ့အတိတ်ပဲပေါ့လူဝတိဒုံละဘာလို့ကြားဝတယ်မဟုတ်လားအေးဒုံละဘာဆိုတဲ့အတုံးတုံးကဘယ်နေရာမှာတုံးတုံးနေတာလို့ခိတ္တခဏယဟန်ဝတ္တပုဂ္ဂိုလ်တွေကိုဒုံละဘာတွေຢາກဲလို့စကလုံးတွေကတော့အင်မတန်မြတ်လို့ဆရာကောင်းပါတယ်နောက်တော့အတို့ခေါ်ရတာနေဒုံละဘာကနေဒုံနဲ့ဖြစ်သွားတယ်တိလားဒုံကြီးတွေအဲ့ဒါဥစဉ်တော့တာနာဟောတာမှာ တော်တော်ကြားမကောင်းတဲ့ဟောတာပဲဟုတ်လားနော်ဒုံလဘဆိုတာအင်မတန်ရခဲ့တယ်ဆိုတဲ့အဓိပ္ပာယ်ဘုရားသာသနာတွေ့ခဲ့တဲ့လူအဖြစ်ရခဲ့တယ်ဟုတ်လားတရာတရားရှိတဲ့လူတရာတရားလည်းရခဲ့တယ်ဟုတ်လားရခဲ့တာတွေဘယ်နှမျိုးကြားဖို့ထားလို့၅မျိုးဒုံလဘတရား၅မျိုးနော်ယဟန်အဖြစ်လည်းရခဲ့တယ်သူတော်ကောင်းတရားဆိုတာလည်းနာရခဲ့တယ်လို့အဲ့ဒီတရားတွေကိုဒုံလဘလို့ခေါ်တယ်ဒီသုတ္တံမှာလည်းပ
दौदा दंगा ने दे मिथे म्या जी रे गा रो ऐठा धर्म दौदा अलो सी अतो दया म्या लो दया गाउ सें पे ला अला उजिन लो गा पो पी रो पो लिन थिन सा सी जिन लो या नाइन गे रो दया म्या लो दया गाउ सें पे बा ले नो या नाइन गे रो दया म्या रे ती दया रो गो म हो जा दे गे मना जा दे गे मा တရားတော်အလုံးကိုဟောကြားတော်မူခဲ့တဲ့ဘုရားရှင်ကိုရောမြတ်ရဲ့အင်မတန်အေးချမ်းကြည်လင်တော်မူတဲ့မဟာကရုဏာကိုပြည့်စည်တဲ့အလုံးစုံကိုတည်တော်မူမြင်တော်မူတဲ့သဗ္ဗညုတညာဒီဟုသောပညာကိုဒုမဟာကရုဏာကိုပညာကိုနှစ်ပါးစုံလို့ပြင်ပြည့်စုံတော်မူတဲ့ဘုရားရှင်ကိုရောမြတ်ကိုယုတည်မြတ်လို့ရှိခိုးပူဇော်ကြအောင်စုအလုံးလက်အုပ်ချီမှုပြီးတော့အာယုံပြုကြရအောင် करुणा दीदला हरे या पिन्या बेजोदा विहेता मोहा दमा
Arahatame diudo, Yawalimshe, Wiza diudo, my mongu pekwaro, movitado. Nanerambera, dogagero. Lunavyama tatawana, daru e. Chauti dandu, legaru, puya, the surido, sea, the kelepshetomu, avitado. Kati vimodan, diwamanodan, diriane. Be Tatarisa Laya Shinga Dandogadiro Mali to the Jinkinlo Tombu Vitado. To get down the Dawarua, Jumia Jahuma, the Garong, Buddha, Yashura, Mua Vitado. Bodan Desa Lia, Tiam Yaku, Lepot and Abram Yakedu. Piatan and Dimian be the Piazian Kurom Yajigo. Maya Diava Boko Diana Boko Koso Pinya Brahma Mamu Shonan of Jamsi Javado Piadavido Duti Uni Unama Kaya Wesimano Chi with only Dwana Panama Psin Dogwa Yuju Leso Muga Shiku Unyupa Im Yeswa Pia ญาณနိုင်เกโตเตยามะได้อิทธะธรรมตุฏฐังอุสัตติปิโรนายุจิญโญจายังอ๋อตัตตะยิเมเบิกขเวธัมมาเอทากันตามนาปังตุงละวาโลกะตะเมเบิกขเวยะหันโนมะโอเจนะรูตัตตะเสมโยกงโตอิเมธัมมาอิเตยะโตติโลกะตะเมโลกะจีมา Ita Lucia Gondi Kanda Nita Gondi Manapa Mianu Gondi Don Jale Jana Inge Gondi Hondi Chikongi Chitaru Hori Loka Jima Akub Yome Tia Sem Yudi Lucia De Nita Ade Mianu Ade Davi Me Jale Jana Inge Wari Tia Venam Yule Sem Yu Eddie the answer, Yoga Bari Lesuro. Number dear, Boga Sure, see the Osa Vede. No? See the Osa and Pizzo Jango, Durain, Dujinare, Memojare, Dambule, Tajare. Tabime Loka Jima, see the Osa and Pizzo Ned Lute, see the Osa and Mabizo Ned Luriga, Samatan Bubido, Mamiaula. Miari. Jewa Chana de Lune, Majewa Machana de Luriga Pupiro Miare Kawaii Ku Long Yet, Jewa Chana, who yet, she say Yakai Nongo, Nase Yakai Nondo, Dudariga, Pine Saint Hari Janet, Nase Yakai Nondo, Jewa Mu, Janet, she say Yakai Nondo, Dudariga, Kwe Piro, those when they are hated. Say Ye Chana, Block Waha, the name of Kawajima. Taki Mingle, no, the guy in my name. Loga Jima, see the Uzan and Pizzo Niesuraro, Lurain Dambu Tare, Lurain Yachin, Tabime, Yare Lune, Mayare Lu, Mayare Luga, Invitam Yari, Yare Luzora, Invitan Nere, Pizzo Neluzora. No? You manage at Yara Gujipiro, Loga Jiga Pizzo Niravalu, Omi and Yaji Mamawe. Hoyala? Eh, Tajam Yaswa Piaga, Lurain Lujan hit the Pimelu, Yana in Gere, Tea, number te. Poga Sore, Sizi Usamari, Lakaneno, Nabatne, Wona Sore, Jose Enga, Lapa Chomoje, Dale Luraya Chate, Velu Lumumusu, Yoye Tenerago, Sachate, Jajin Bimelu, Chomo Labare Lute, Chomo Labamu, Mashide Luga Bubido, Miavula, Miare, Tigisa Lemakalu Miavuno. Yajene, Tavi Melu, Mayajahu, Hoyala, Nabashi, we know. E. See the Yasem Majin Pila. We know Tiari Miala is Russian, Kaunema, Mami, season Jare, Linga Lady, Ya on Jetayari, Elama, the Babi, the Wakaunega, Tola, Hola. A good season, Nakubido, you know. Majin Pila.
Majin sura jama ye kauna go piora. Araucha na yoga kinjin. No? Na yoga kinjin sura. Lujin de ya hita se ya mien huze ya kaune titi ya. Ya le ya nangiri. Jama ye kaune lute. Jama ye makaune lute ga pupiro. Miare. Yoga jira tira ve kwame. Adakali nene ya la ye no. Yoga to kuwaro. Shini la ve. ถ้ากังก้าวมาตะคู่คู่เนาะกรรมก้าวเย็นเนาะนักคู่ต้องคู่เลี้ยงคู่ห้าคู่เลยขึ้นไหนน่ะเว้ยหุล่ะอะแล้วบอกเย็นน่ะจ๊ะมาเยก้าวเย็นสอได้เล็ดจี้โกหลุได้ยาเจินเนี่ยเน็ดเด็ดเนี่ยนูเลยถ้าใบเมย์ยาไหนเกเรเนาะสีเซยเซมาเจินตีละตีละเนี่ยกูเจินเตยหลุได้ตําโพทาเรไม่ศีลุดาไม่ศีลาหุล่ะตีละเนี่ยปี่สงเนี่ยหลุเนี่ยตีละเนี่ยไม่ปี่สงเนี่ยหลุ สิทธิ์เทียมมาบิสุโกลิลิเปเมตําโพทาตะเลโลเมยตีละเนี่ยปี่สงเนี่ยหลุโกตําโพทาเลกูโกไดเนี่ยตีละเนี่ยปี่สงเนี่ยอาคามาติปิโดจินได้ยะดิตีละโซเรกูจินเตยากูเยเล่จองกูเยหนุจองตะบาโตตุริไม่ถิไกอ๋อส่องซี้ทาနိုင်ตาอเปศีเรมะก้องเนี่ยอโจกูปี้နိုင်เนี่ยกายะกังวจีกังเนี่ยมิมิยะขันนากะมะผิดอ๋อส่องซี้ทาနိုင်ตาเอ้าล่ะกูมาขอเลยตีละ ไอ้ตีละหาแลโลจินเสียก้าวเนี่ยเน็ดเสียก้าวเนี่ยเมียนโลเสียก้าวเนี่ยดาบิเมโลยานายเกเรเนาะมัสวาพะยามาฆันดีปีโกจั่วတော့ดิเอมัสวาพะยาโกตัมปีปีโกจั่วတော့มาฆันดีมีพะยากะตะฉิงนงะยันญูโกอะจ้องปิ่วปิ่วเสียจะสู่ยะเลยสู่ดาจ้าพูดเลยหมดล่ะไอ้นี่มามัสวาพะยากะฉิตาอานันดาสินเมียงยี้ดิสินเมียงเพียงกะลาเด အမျိုးမျိုးသောမြားတံလက်နဲ့အဆရှိတာတွေကိုတီးခံတယ်လို့ငါဖရားလည်းတီးခံမယ်လောကကြီးကများသောအဖြစ်ကိုကျင်တရားမရှိကြဘူးလို့ဒီစကားလေးပြောထားတာရှိတယ်နော်ဟောဒီလောကကြီးကကိုကျင်တီလာကင်းမဲ့တဲ့လူတွေပဲများတယ်ဆိုလိုတာကတီလာဆိုတာကိုတံပိုးထားပါတယ်မြတ်လို့ပါတယ်ဒါပေမဲ့တီလာရတနာပိုင်ဆိုင်တဲ့လူတွေမပိုင်ဆိုင်တဲ့လူကပို့ပြီးတော့များတယ် สีเรียนเยเซมาเจนตีละเนาะ4ခုရှိပြီเนาะဗျမမိတာဗျမဆိုတာဗျမစရိယမြတ်သောအကျင့်เนาะမြတ်သောအကျင့်ဒီနေရာမှာရှင်းပါးတီလာထဲမှာပါတယ်ဗျမစရိယမမြတ်တဲ့အကျင့်ကိုရှောင်ကျင်တဲ့သဘောမြတ်သောအကျင့်ပေးတယ်လို့သဘောပေါက်တယ်เนาะအေးနောက်ပြီးတော့ဗျမစရိယရဲ့အဓိပ္ပာယ်ကအင်မတန်ကျယ်ဝန်းတယ်မြတ်စွာဘုရားရဲ့သာသနာတော်မှာလာတဲ့တန်ဇရာဘုက လို့ရလို့ကြောင်းမဂ္ဂင်ရှင်ပါအကျင့်တရားကိုလည်းပဲဗျမစရိယလို့မဟုတ်ဘူးလားဟုတ်တယ်မြတ်သောအကျင့်ဗျမစရိယဝါတာယမြတ်သောအကျင့်ကိုကျင့်သုံးဖို့ရအလို့ငါဒေသနာတော်မြတ်ကြီးနဲ့တွေ့ရတာဟာအဲ့ဒါအကောင်းဆုံးအခွင့်အရေးဆိုပြီးတော့ဟောတဲ့အဓိပ္ပာယ်တွေရှိဘူးလားရှိတယ်အဲ့ဒီဗျမစရိယဆိုတဲ့မြတ်သောအကျင့်ကိုလည်းပဲလူသားတွေဟာတံပိုးထားကြတယ်မြင့်တိုးကြတယ်ဒါပေမဲ့လို့ ဗျမစရိယဆိုတဲ့မြတ်သောအကျင့်ကိုပိုင်တဲ့လူနဲ့မပိုင်တဲ့လူမပိုင်တဲ့လူကဘူးများတယ်။တိရှိပြောတဲ့တရားတွေမှာမပိုင်တဲ့လူကဘူးများတယ်ဆိုတာကြီးတွေ့ရတယ်မြင်သိလား။တရားကတဖြည်းဖြည်းနဲ့နက်လာတဲ့အပိုင်းရှိတာကိုဟုတ်ရလား။အေးအခုတိလာပြီးတော့ဗျမစရိယရောက်လာပြီနော်။မြတ်လို့စရာကောင်းတဲ့လူချင်းစရာကောင်းတဲ့သို့တော့ရနိုင်ခဲ့တယ်။နော်။စီရင်ရဲ့ဆင်းမခြင်းတိလာဗျမမိတ္တာ မိတ္တာဆိုတာကကိုယ့်အပေါ်မှာတကယ်ကိုကောင်းစေခြင်းနဲ့သစ္စာရှိတဲ့ယုံကြည်စိတ်ချရတဲ့ကိုယ့်ထက်သီလသမာဓိပညာအားဖြင့်ကြီးတဲ့ကိုယ့်အတွက်တကယ်အကျိုးရှိမဲ့မိတ်ကောင်းဆွေကောင်းဟုတ်ရလားမိတ်ကောင်းဆွေကောင်းအင်မတန်ဂုဏ်ကြီးတယ်နော်မြတ်စွာဘုရားကမိတ်ကောင်းဆွေကောင်းရှိရင်အရာအလုံးပြီးတယ်လို့တောင်ဟောထားတာကြားဘူးတယ်မို့လား ရှင်အနန္ဒာကလေမိကောင်းဆွေကောင်းရှိရင်အမှုကိစ္စတွေရဲ့တဝက်ဖက်ကိုလိုရမယ်ကျန်တဲ့တဝက်ကတော့မိဆွေကောင်းတို့ကြောင့်ပြီးမှာပါလို့သူတွေးမိတဲ့အတွေ့အကြုံကိုမြတ်စွာဘုရားကိုသွားလျှောက်တယ်လေအဲ့ဒီမှာမြတ်စွာဘုရားကချက်သားအနန္ဒာဒီလိုမပြောနဲ့မိဆွေကောင်းတာရှိရင်အမှုကိစ္စအားလုံးတို့ဒီမိဆွေကောင်းကြောင့်ပြီးမယ်တဲ့လွန်လွန်းတယ်လို့မထင်နဲ့တပည့်ညွတ်တညာနဲ့ကြည်ပြီးမှပြောတာနော်အဲ
ဒီကံတာရတန်တရာခကြီးကလွမြောက်နိုင်ကြီးတဲ့ဦးဇင်းသာရှင်တေကျင်းဆိုတဲ့ဒီကံတာရတန်တရာခကြီးကလွမြောက်ကြရတယ်မဟုတ်လားလို့ဒီလိုမေးတာမြတ်စွာဘုရားကသူ့ကိုယ်သူပဲနေရာမှာထားတာတော့မိတ်ဆွေကောင်းနေရာမှာထားတာအဲ့ဒါလောက်တန်ဖိုးကြီးတဲ့အရှင်ဆိုကြီးတဲ့မိတ်ဆွေ
เนาะไอ้เมษွေโกเลยดูได้ชาเจ็ดเลยดาใบเมลุอบองเต็นนี่ล่ะเนี่ยล่ะเมษွေก็มาชาเลยเปียเนาะเดกายุมายุเปียบองเต็นนี่ก็တော့วายๆเลยก็เลนี่เมเนาะหีลาวาลาเนี่ยกูอศีเปียยังวายๆเลยอศีไม่เปียยังเตียงว่าไม่ရှိဘူးไอ้ดุโลဝင်ไล่ถั่วไล่บองเต็นนี่ก็ไม่ได้มีหุล่ะตะเกะกูโกติสสาชื่อสัวกูอยากอโจชีวากูตะเกะลูล้ําပြီးတော့บองเต็นဆက်ဆံเนี่ยเมษွေก็ဆိုล่ะ เอตันตัมโพจีเรชาเลยันไหนเกเรเดชาบาเดหุล่ะเอปนบาชีตัวอีโดชาบาชีตัวอีสีเซยอเซมมาเจนตีละภัมมะเมตตาบาหุติสสาเนบาหุติสสาบาหุติสสาโซดากะอาจารย์อเมญมะดีเนี่ยมาโลกิกิสสาดิโกเลติเมจ้วนเจ็ดเนี่ย ဟုတ်ကိစ္စလည်းတည်တယ်ဒီကိစ္စလည်းတည်တယ်နှစ်နှစ်ဆက်ဆက်တည်တယ်နော်ဘဟုတ္တစ္စဘဟုတ္တုဒ္ဒလို့လည်းတချို့နေရာမှာပြောတာရှိတယ်ဒါပေမဲ့ဒီနေရာမှာတော့ဘာဟုတ္တစ္စလို့အလိုရေးတယ်နော်ဘာဟုတ္တစ္စအကြအမြင်များအဲ့ဒီအကြအမြင်များခြင်းဆိုတဲ့အကြီးအသွေးကိုလည်းလူတိုင်းရကျင်တယ်အကြအမြင်များတဲ့လူတွေကိုလည်းသိလိုက်တာသူတို့များဟိုဟာသိဒီဟာသိအားလဲကြတယ်နော်ဒါပေမဲ့လို့အဲ့ဒီအကြအမ
पारे दबी मेलो तीजिया अम्याजी अन्नका तीजिया तीदीली ऐसे बाइनी रिगोगे तीजा ना म्याले लूटोरो म्या म्या मा बहुत सोती आमा ते मल्लू पे ने ना तीजाई में जिले गाले ने लाइट है पे निरोरा म्याले तीबो डट्टे पीरो जोजाओ ताजाओ बाहुत निस्सा सुरे लोचें दिया याचें दिया कौने ते आने मैं पीजो म्याले पे म्याले होला สีเรียนเสมาเจนตีลาภยมะเมตตาบาหุเตสาเนปัญญาธรรมตะกะนะยวาอีเสยะดงละวายะเกมัดสุบิรอะอุเจนโนเล็งกาลีสีถ่าหุล่ะนาอุเจนโนชิกขุเหมี่ยวกะบาเลปัญญาปัญญาโซราจ่อเสมิญตวาบิโลกะยะตะโกขันธายะตะโกบวะยะตะโกอมันอันใดติเมนนาเลเดปัญญาเนาะบาหุตุบาหุตุฎะโรบาหุเตสาโรเดปูบิรออเส้นสี เนาะบหุตุบหุตุฎะโรบาหุเตสะโรเดปูบิรออเส้นสี่ตัวบิเนาะปัญญาเตเรပြောရရင်တော့วิปัตตนาญาณปัญญาအခြေကအဖြစ်တော့ကမ္မတက္ကဒါကံကံရဲ့အကျိုးကိုသိမြင်လာတယ်ပဲပညာเนาะတမာဒိဋ္ဌိပေါ့เนาะဒီပညာတရားရှိရတယ်ဒီပညာတရားရဲ့အကျိုးကျေးဇူးတွေဟာသိပြီးတော့ထုကဲလွန်ကဲတဲ့အတွက်ကြောင့်ညစ်မြတ်တဲ့အတွက်ကြောင့်နှစ်သက်စရာကောင်းတယ် လိုခြင်းတရားကောင်းနေရခြင်းတရားကောင်းနေဒါပေမဲ့ဒီပညာနဲ့ပြည့်စုံတဲ့လူတွေကပို့ပြီးတော့များတယ်เนาะပညာတရားဒီနေရာမှာမဲ့ပညာဖို့ပညာအဆင့်ထိတော့ဒီပညာကမကြီးရွယ်ဘူးဘာဖြစ်လို့လဲဆိုတော့ပညာရဲ့နောက်မှာဓမ္မဆိုပြီးတော့နှစ်သက်စရာလိုခြင်းစရာကောင်းတဲ့တရားရာလဲရနိုင်ခဲ့တဲ့တရားကိုကိုမြောက်ဆက်ဟောမှာဟုတ်လားဒါကြောင့်ဒီပညာအရာဦးဇင်းတို့ ခန္ဓာရဲ့အကြောင်းဘဝရဲ့အကြောင်းလောကရဲ့အကြောင်းတဏှာဖြင့်ကံကံရဲ့အကျိုးကိုသိမြင်နားလည်တဲ့ပညာနောက်ခန္ဓာရဲ့အကြောင်းလောကရဲ့အကြောင်းဒါတွေကိုပြောတာပဲเนาะမြတ်စွာဘုရားရဲ့တရားတော်တွေဟာအကြံဉာဏ်အဖြစ်ဟုတ်လားအဲ့ဒီပညာများကြီးသိထားတဲ့ပညာရှိရတယ်အဲ့ဒီပညာတွေရှိခုမြောက်အလိုရှိအနှစ်သက်အမြတ်တို့အားရနိုင်ခဲ့တဲ့တရားတဲ့နောက်ကိုကူမြောက်က ธรรมะเนี่ยธรรมะဆိုတာကဒီနေရာမှာမလေးပါးဖိုလေးပါးနိဗ္ဗာန်ဆိုပြီးတော့လောကုတ္တရာတရားကိုပါးကိုမုတ်ချဓမ္မအနေနဲ့ကောက်ယူထားတယ်เนาะမလေးပါးဆိုတာကကိလေသာကိုသူစိတ်နဲ့သူပယ်တတ်တဲ့သဘောတရားဒီတလူသိပါတယ်เนาะဖိုလေးပါးဆိုတာကမဉ္ဇဉ်ကြောင့်ဖြစ်ပေါ်လာတဲ့အကျိုးကျေးဇူးဖလတ်ပေါ့เนาะကိလေသာကိုတပိုင်းကြီးအေးစေတဲ့သဘော เนาะโพဝင်စားတယ်ဆိုတာလဲကြားဖို့ပါတယ်ဟုတ်လားမဉ္ဉံဆိုတာကတော့တောတပတိမဉ္ဉံဒီတဘဝမှာတခါတဘဝမှာတခါဆိုတာတဲ့တဏ္ဍာရလုံးမှာတခါပဲဖြစ်ခွင့်ရှိတယ်တခါဖြစ်ပြီးရင်လည်းနောက်ထပ်ဖြစ်လို့လည်းမရတော့ဘူးเนาะမဉ္ဉံ၄ပါးဒီမဉ္ဉံတဘာတဘာလည်းရင်တဏ္ဍာရလုံးမှာတကြိမ်ပဲဖြစ်ခွင့်ရှိတယ်ဖွညာကြတော့အဲ့လိုမဟုတ်ဘူးเนาะကိုလာခဲ့ဘူးတဲ့လမ်းကိုပြန်ပြီးတ
ဒီမှာကိုမျက်မှောက်ပြုတ်ပြီးတော့အာယုံပြုတ်တဲ့စိတ်ဒါတော့အထက်ထက်ဖြစ်နိုင်တယ်ဖူညာဆိုတာက
No? Eri Meliva, Puliva, Mapuru Ayushide, Neva, Eri Diari, Tamare. Eragaro. Lujanese, Yajanese, Machiri, Leshi, and Luya. Aku, Tia, same Urema, Eri Tama Didane, a she a do it, a me and don't at Tambo, a she the way. Hola. Do the Dalian, Lujan, the Yajan, the accounts of the Babu Rosa, do Yama Doka Ema Mulu. Generally, pay how away Yaya Doka, but E. Devu. Oh, Yala, Doka, but E. Devu. Do Yaya, no Doka E. Dwame. No? Tajam, did Damasure, Meliva, Puliva, Liva, the Yari, D. Imitan, Lujan, the Yakone, Nipta, the Yakone, Mian Luzi, Yakone, a two to Pian, Yan Shi, and she the law, Lujan, Taiji, the Yam. ตะหยอกพญาญาณอริยะพุทธบาลนี้ญาณรู้ได้ตําโพทาได้จะอ๋อลุจาโลไตตองขันยาได้เตียบ่ธรรมะถ้าใบเมลุตุจาတော့ญาณနိုင်เกเรဆိုတာโพถิญชาบ่ဟုတ်ยะล่ะเตียเตียวตะทองเตียวตะตองเตียวตะตึ้งเตียวตะนั้นเตียวดาวชื่อบ่มาเลยบ่าวเนาะธรรมะဆိုเลยอริยะอัศเส้นก็ยောက်ได้ปู่กูဆိုတာตะเคียกูไม่เลยได้กิจฉาบ่ဟုတ်ยะล่ะเอ๊ะญาณနိုင်เกเรဆိုတာป่อเลยเนาะ နောက်ပြီးတော့နောက်ဆုံးရနိုင်ခဲ့တဲ့တရားအဲ့ဒါကပါလဲဆိုတော့ဒုက္ခနဲ့ရွာပေါ့နော်လူတွေဟာဒီဘဝလည်းပဲအားလုံးအစဉ်ပြေကျင်တယ်ကောင်းတာတွေအကုန်လုံးပြည့်စုံကျင်တယ်နော်ဒါဖြစ်တဲ့မှာလည်းနော်အေးဒီဘဝတရားဦးမယ်မသိဘဲနဲ့အမြင်နေရမှာမဟုတ်ဖဲကိုအဲ့တော့သိပြီးတဲ့နောက်လည်းကောင်းတဲ့ဘဝလေးမြင့်မြတ်တဲ့ဘဝလေးကိုရကျင်တယ်ဆိုတဲ့စိတ်ရှိဦးလား ရှိတာဗောဒီကိစ္စเนาะဟောအသိဉာဏ်ရှိတဲ့လူသားတိုင်းမှာရှိနေတယ်ဗျเนาะနဘဝကောင်းခြင်းနေဆိုတာလေးရှိတယ်เนาะရှိတယ်เนาะဒါပေးတဲ့ပေါ်သူတော်တို့ခြေခြေပြည့်ပြည့်လေ့လာကြည့်ကိုလူမျိုးတိုင်းလူလူမှာတောင်ရှိတယ်ဒီဥစ္စာကအောင်းအောင်းတဲ့အကောင်းတယ်ဒီဘဝလည်းပဲအစဉ်ပြေခြင်းတယ်ဒီဘဝသိပြီးရင်ပြီးတယ်လို့ယူဆတဲ့လူတွေရှိတယ်လို့သိပြီးရင်မပြီးဘူးလို့ယူဆတဲ့လူတွေကကိုတောင်များမယ
อะดิบี้เนี่ยไม่ปี้ได้แต่ด้วยจังดิบี้เนี่ยนำมาเลยเว้ยก้าวหยามเนี่ยอย่าซื้อเลยดีว่ากะติดีนะอย่าโหดกะละมาโหอุเยนโหลูเจนโหล่ะลูเจนน่ะบ่ลูเลยลูเจนได้มาเลยอะเมลีว่ายกดาเลยสายเนี่ยน่ะอย่ายกดาละก้าวน่ะบ่หุล่ะตัวก็แม่ญญ์ปุญญ์ญ์อยากเอาลูกเจียนลูกลูไม่อยากหุล่ะอยากล่ะบ่อะเมลีว่าสุดาก็ไอ้บัวเนี่ยแม่ญญ์ปุญญ์ญ์อยากเอาลูกลูไม่ใช่ไหนหุยล่ะเฮ้ ถ้ายังไม่ได้บอกตัวเราเนอะเชื่อกูมั้ยลูกศิษย์เนี่ยแต่มีนู่นอ่ะเป็นไหมลูกยานไหนเกเรเตียบาลีนั่นจ้ะตัวเลยยานไหนเกเรเนาะยศว่าพี่อาก็ละเดี๋ยวผมมามีมงคลเต็มปีแล้วลูรีเต็มปีแล้วเนาะก้าวเนี่ยเนี่ยยกเดือดลูกสุดาก็ฮอดีมีละเดี๋ยวผมมาชีเดียมีมงคลเนี่ยเรเตียบีเดียเนาะมาก้าวเนี่ยเนี่ยยกเดือดลูกก็มหาบริมีมาชีเดียมีมงคลเนี่ยเรลูกนักขัดดีขัดตัวดามาไม่เข้ากูละฮอดี ไอ้ที่ตัวดังกูทั่วทั้วอาเซียนตัวอะไรก็ยังไม่อยากกูอยากเชื่อมีอะไรไหมลูกไม่อยากเชื่อเลยตัวอะไรไม่อะไรสุดาพี่ทุลุไม่อยากกูละอยากเลยแต่เอเจนโดนี่ตัวอันยันโดว่าลูซี่อับไปไหมลูกยานายเกเรเตียเป็นมิโอเลเซมิโอเนาะยานายเกเรเตียเซมิโอทำยังสอบยังสีดำบีร์ฮอลไลท์เดียร์ดูดีอะไรมาลูก ที่ยานในเกเรเตียรีไม่ใช่เอาน้องเชฟเชสีเดเดียเซมิวตัวด้วยเนี่ยตัวฮอลลีเบนะแต่ที่ยาใบมาโรยานในเกเรเตียรียาเอาจังอัตบัลลุงลุงลาวลาวปีเมอาหารสุเรจังเดียเซมิวฮอลลีเบแล้วอุจังอะไรกันนี่ยาโรดูดียาใบเนี่ยแต่ดียาใบกูย้อมวยบีโรไปฮอลไลดอมไปพิโอไลดอมไปเอาละ ดีเดียรีไม่ยาเอาดีเดียรีก็น่าเชื่อเลยไหมยาเอาดีเดียรีก็จู่จี้ตุ๊บยูเลยไหมดูตัวอะไรแค่เจ้าไรดอมเนาะแต่วันสิบปีปีเราเจ้ามันนี่เราเอาละเดี๋ยวเจ้าดีลูเจนนี่ต้องเสียก้อนเนี่ยยาในเกเรเตียเซมิวยาจีเอเจ้ามายาจีเอเจ้าลูกเป็นลูกเป็นมาจากวันศุกร์เอาละดีเดียรียาจีเอ็มไปลูกเลี้ยงไปเลยเอาละดีเดียรีไม่ยาเอาไปลูกเดียรีก็น่าเชื่อเชื่อสิเชื่อมาเลย ที่เชื่อบอกเนาะอันนี้มันยศว่าพี่อะไรเนาะอันเชื่อพี่อะไรสิปริปันธาเตียวอุเชนฮอลเลยเนาะอะไรก็อุเชนอุเชนเจ้าอย่างเนาะ
ปรมาอุโจยันไหนเกเรเตียมาเรโดสีเสยโซเรโพคะโหยล่ะเอสิ่งนั้นเนี่ยก้าวหน้าตะคู่ก็ผิดไปแล้วเปล่าอ่ะอุ๊ยเนาะที่ตุ๊ดดํามานี่ยัสวะพะยาล่ะดีเตียรี่ชาจีนเนี่ยอจองเตียไม่ยาจีนเนี่ยอจองเตียรี่ก็พอได้เนี่ยมาปิสุขมาอจองนี่ก็ไปพอทานน่ะอะล่ะสิ่งนั้นเนี่ยก้าวเลยอะเตอจองใต้มาบ่าวติล่ะ ဆိုကြပါစို့လက်တွေ့ပြောလိုက်ရင်ဘုရှင်သွားပဲလူငယ်တွေတိတိကျကျစုဆိုင်နာထောင်တော့အဲ့ချက်လေးတွေလည်းများနေနေဟုတ်လားလေးလေးနက်နက်လူတွေကတွေးရမှာအင်မတန်ကြီးနေတာဟုတ်လားသူများတွေးပြရင်တော့အရင်နဲ့စီမျောလိုက်ချင်လိုက်မယ်ဒီခါလေးသူများတွေးပြတာတော့စိတ်ပြက်ပြီးတော့နောက်ကလိုက်ချင်မှလိုက်တာဟုတ်လားတွေးရမှာအင်မတန်ကြီးနေစဉ်းစားစားဖြစ်စေချင်တာဥစဉ်ကနော်အခုဒီမှာဘောကဆိုတဲ့စီးတဲ့ဥစ္စာကစပြောမ
आलादया अनुठाना भोगाना परिपान थोड़े आलादया यी दुई अप्शे अनुठाना चूजा आठोंगु लोंला मशी दुई अप्शे दे भोगाना किसी उसारो या परिपान थो अनाउशे अप्शे असीदया दी यी जें मचूजा जें दे किसी उसा मजागु अटोए चांदे आवे เออแล้วส่วนใหญ่ที่ตุฎฐานมาปิสิยุสสายาจีนเนี่ยอาจารย์อถอบมาอาหารเตยาก็บ่ปะท่าเลยสรุปอุฏฐานาอาลเตยเนาะอุฏฐานาถ้าจั่วลงละวริยะเนี่ยจูซาเลยอาลเตยาลงว่าไม่เปลี่ยนหมดอลุลุติเออดิตุฎฐานก็ก้าวเฉ็ดซวยอ่ะเนี่ยไม่เปลี่ยนจูซาเนี่ยปิสิยุสสาเนี่ยปิสิยุสไม่เปลี่ยนเนี่ยไม่หลุดรู้ส่วนเนาะปิสิยุสสาไม่ปิสิยุสไม่หมดอะล่ะบ่าอาจารย์เตยาเนี่ย ปิสุปันติบวชอาจารย์เตยญาณวาภิญญะดกามะรุอุจินโนจาพูดาล่ะหาไม่ရှိโลไม่รู้ไม่รู้โลไม่ရှိหรอดาเวอาจารย์ผู้มาเนี่ยเนาะหุ่ยล่ะผิดเลยอ่ะบวชดานะอาจิยินปิสิบ่อเด้ผิดเลยอ่ะบวชดานะอาเนยินปิสิเน่เด้ดาละจาพูดาดาละหมั่นเน่เนาะเอ้อล่ะก็ว่าเลยอติอาจารย์เอ้อล่ะก็ว่าอาจารย์เลยอติอาจารย์สุจะมาซุ โอ้เบ็ดตะโดเลยจ้าผู้ล่ะตุบะลุเลยงาเมษวาพะยาโกเมยล่ะนี่เมโกนี่อะญีเมเลยนี่โหตอริยะปุณณาจีก็ตุอภิเอกเตปี้แล้วนอกคุ้ยผิดตัวล่ะดีสารันเบ็ดตะโดจ้าผู้ล่ะนี่นอกซ้องกันจั่วล่ะတော့เมษวาพะยาโกห่องลุแห่ตอริยะเนมะตีกินตรงก็แลงาโกโกระมะโกระบะเนี่ยยินยินตีๆเปล่าแก่ดิอะคุเตียนโดแลงาคุ้ยผิดเปลี่ยนโดแลงาโกห่องเมียนมีเนมะจาเกงะเย้โกลายะไล่เมลุเมษวาพะยาก็เอลุอเมงชีတော့ ตุบะลุเลยก็ไอ้ไอ้เจ้าโหจ้าတော့ง้าเปคุยผิดเตะပြောရမလားလို့စိတ်တူပြီးတော့မျက်စွာဖះကိုသွားဆွဆွဲတာလေအဲ့ဒီမှာမျက်စွာဖះကသူ့ကိုမပြောခဲ့ဘဲနဲ့သူ့အဖေမြုပ်ထားတဲ့ပစ္စည်းဥစ္စာတွေကိုဒီခွေးလေးကိုကောင်းကောင်းမွန်မွန်ကြွေးပြီးတော့အိပ်ပျော်ကနေမှာကြောကလေးပုတ်ပြီးတော့အဖေခင်ဗျာကြုံမသိအောင်မြုပ်ထားတဲ့ပစ္စည်းတွေဘယ်နှမှာလဲလို့မေးအဲ့ဒီခွေးလေးကလက်နဲ့ရက်ပြီးတော့
Rabe, Miro di Quiliga Pia Rabe, Erijama Tuba Luding and Yaswabiago, Shunjida. Oh, Dinan Bede, Minan Bede, Erima Logaji, Shutuida Jondia, Minan Ere Jondia, to Tampiro Meda, Ludi, Lujin Duba Lene, the Chu, the Seaboard at Chumapo, Chubinia de Chumatapo, the Chu Yola, the Chumalau, Chujamaikon at Kamu, the Chu at the Seed, the Chu at the Dure. ကျုပ်ပညာကြီးတယ်ကျုပ်မကြီးဘူးကျုပ်အတိုင်းဝိုင်းကောင်းတယ်တချို့မကောင်းဘူးတချို့အမျိုးမြတ်တယ်တချို့မမြတ်ဘူးအစရှိသဖြင့်ကိုယ်လေအဲ့ဒါဘာကြောင့်လဲဆိုစဉ်းစားတာတော်တော်ကောင်းတယ်နော်လူတွေကတော့အမျိုးမျိုးစဉ်းစားကြတာပဲစဉ်းစားသည့်အားလျော်ဆိုအဖြေတွေလည်းအမျိုးမျိုးထွက်ကြတာပဲအမျိုးမျိုးပြောတာပဲလူတွေဒီလိုကွဲပြားနေတာဘာကြောင့်ဆိုပြီးတော့ဘာသာတရားအမျိုးမျိုးကလည်းအမျိုးမျိုးမပြောဘ
ဖြစ်လျက်ဘွားကဌာနအာနေခေလို့လို့မပြောဘူးလားအဲ့ဒါဘယ်အကြောင်းကိုပြောတာလဲအတိတ်အကြောင်းကိုပြောတာအဲ့ဒါလဲမှန်တယ်နော်ဒကာကြီးမိုင်းမြတ်အခုဒီတုဒ္ဓမှာကစိတ်ဝင်စားတဲ့အကောင်းတော့အတိတ်အကြောင်းကိုမပြောဘူးပိစုံပန်အကြောင်းကိုပြောတာအလုံးလုံးရင်ကြိုးစားရင်မပြင်းရင်ပြည့်စုံမယ်မလုပ်ဘူးမကြိုးစားဘူးပြင်းရည်တယ်ဆိုရင်မပြည့်စုံနိုင်ဘူးတဲ့အဲ့ဒါပြည့်စုံစားရှားခြင်းနဲ့မရခြ
ဟုတ်လားအေး
สีเรียเส้นมาเจนตีละเส้นยาวตัวนี้เนาะเจ้าเส้นนับบาเจนเยเจ้าเจ้าเส้นมันลับบาเจนเยเจ้าซึ่งวันท่าเดียวก็เอาหนีไปเท่าไหร่ปีตะกันเลยตะกันมาจีดีชีเป้เนาะตะกันมาจีดีก็เลยเป้ตะกันจีดีเนี่ยสายปุ๊บปีตะกูกูกูล่าอังปะอังจูด้าจ่าเราเป็นหมดละอืมเนาะที่มาที่เดียวก็ลาปีตะอังไก่จานเลยเท่าไหร่ล่าอังไปโลโลยามันเลยเลยมันลาจีเยเจ้ากับบาเลยเลยแต่ยูยูเป็นเยอะสุดพยายามกับชีเลยเนาะ อันนั้นมันน่ะอ้าววิบูตนะวันนั้นปริปันโทรมาพี่เลี้ยงมาเพียงเส้นเย็นดีโยเซงอาเปียสีเจียเจ้าเนี่ยเอาละพี่เลี้ยงเพียงเส้นเย็นดีโยเซงอาเต้นเดียเจียเจ้าเนี่ยคุณเดี๋ยวบอกว่าเด็กเจ้ามาพาวุปิสุบันเจ้าเนี่ยยี่เบียวเนี่ยละเอาละที่บอกว่ากูกูจีกองเนี่ยส่วนเนี่ยต้องมาเอากูลุมาเอาวุชีเดมอละ เอ้ยแต่ยาพี่เลี้ยงเพียงเส้นวัวซาตัวเองแต่ช่วงมาดาวมันไม่อยู่ได้สิเนาะดาวเป็นลูกมันยังลงไม่ยาวคนเดียวก็พอบีดูมีดาวเด็กมาอยู่ได้เองมันนักกรรมดีจังเลยตัวว่าอัลลาห์คงยาวนานกูเอาละแต่ช่วงเจ็ดสิบก็รู้ตัวว่ามันเลยดาวอุจิโนมันตีมียาจีเนาะอัลลาห์จะเอาโคนเนี่ยเจ็ดสิบอัลลาห์คงบ่เนี่ยเอาละเอ้ยนึกอะไรขึ้นมาอีกเนี่ยเอ้ยเนี่ยสวาบีอาคุดีมาอัลลาห์ฮอร์ลาเวนเนาะล่าเจนเนี่ยส่วนเนี่ยเพียงเส้น
เออกูดีมาเบียวทาเลยเนาะอามาเดน่าอาวิบูเดน่ามาพี่เลี้ยงมาเปลี่ยนเส้นเจียนเส้นเนี่ยเนี่ยมาเลยไอ้ปารีดอกก็ตีจ้าก็เบียวละนี่เนี่ยเนี่ยมาไม่เนี่ยอ่อนผู้เลยเด้ดามาเลยเนาะบีอ่ะบอกว่าเนี่ยจีกองเนี่ยยังทับบีดอกตุ๊ดเด้เด้มาดูผู้ชีดงานดูเด้เนี่ยคู่ดูเด้เนี่ยเราลงกันเนี่ยท่องมาอย่าจะว่าเขาทาเลยสักครั้งไปซึ่งมันได้ยากกูก็จีกองพี่เลี้ยงเปลี่ยนเส้นเจียนดีอยู่เส้นเองอ่ะ ไอ้เดี๋ยวซาซาเยียกูก็จีก่อนพี่เลี้ยงเปลี่ยนเส้นเย็นดีอยู่เส้นเองอ่ะเต้นได้จริงเหรอจ้าพี่เลี้ยงเปลี่ยนเส้นมือพี่ชิวเนี่ยพี่เดี๋ยวกูบอกกันยืนดีจริงดีอยู่เส้นเองอ่ะเปลี่ยนจริงเหรอจ้าถ้าเป็นเนาะไอ้ถ้ากับบ้าจังเลยพี่สุบบ้าจังไอ้เด็กจังจะรับรู้จ้าบูทาเลยไอ้เด็กจังยุคลาจีมลาจีจังกูรับรู้จ้าบูทาเลยเกี่ยวกับมันไม่เปลี่ยนหนูเดี๋ยวเด็กก็ถ้าพ่อมาเนี่ยดูว่าเย่เห็นไงยังไม่เปลี่
होया ना बिदा जी एमसी दिया वाह लामे तोड़ा जी एमसी दिया वाह युग छोव में यो उमाने दुआ ये तो कुमारी देगा म्यांने रासो ने ने से मजा दिया कहाँ उसे नो मलिका मिर्याजी सुना चावू रे ना मलिका का म्यांस वापिया लेट का तेंशाला मलिका ने याऊं शीरे ना बंडूला सिद्धूजी ये करो काले मलिका तो करो तो के रिया तो रोज़ नीप से तोड़ा कुबियो में मलिका का कोटला में ये मिर्या मलिका ना ती मलिका का तनी रो म्यांस वापिया दी लांबीरो मेरे का त्यागा तो दूसी ยัสวาพะยาดิยောက်ลาไปแล้วบาไม่เลยสรยัสวาพะยาเนี่ยตะบี้เราไม่มตาดิหาเมียตัวอาภิเษกเวบันจิเมสรยังเลี้ยงอยู่หลอกกวยนี่ล่ะตุยอย่างนี้ดิเนาะไม่มตาดิอ่ะมันอยู่หลอกกวยนี่ดิสึกวันตาล่ะดิคุณมาจิเมียอีนัมเบอร์1เยอะเลยไม่ชอบรู้ดิปิสิอุสาแล้วไม่พอรู้ดิอาชิงสอแล้วไม่ရှိรู้ดิไอ้โลอุสุตะซุชื่อดิชื่อได้หมดล่ะ ยุคเลยไม่ชอบปิสิเลยไม่พอผู้อาชิงสอเลยไม่ရှိงั้นนัมเบอร์2ยุคดอชอเลยดิดาใบแม้ปิสิอุสาไม่พอผู้อาชิงสอไม่ရှိงั้นนัมเบอร์3ไปเนี่ยดิโลမျိုးตะมี้တွေก็ไม่ရှိဘူးล่ะရှိတယ်เนาะနောက်နံပါတ်3ยุคดอชอเลยไอ้ยุคดอไม่ชอบผู้ปิสิอุสาพอเลยอาชิงสอเลยရှိတယ်ไอ้โลမျိုးตะมี้เลยရှိတယ်เนาะยุคดอไม่ชอบผู้ดาใบปิสิใต้พอเลยอาชิงสอเลยရှိတယ် นัมเบอร์4ยุคเล่ช้อเดปิสิเล่พอเดอาชิงสอเล่ชื่อเดสุเรမျိုးตะมีอุสุเล่ชื่อเดเลမျိုးชื่อหาเนาะเอ้อดิโลบ้าจ่องกวยปยาနေတာเล่ดิอะแล้วเมษวาพยาก็อตุจုံးแม้อุเทนโลပြောจาสุติล่ะဖြစ်เลียบัวมาเปกั้นส่วนเจหลุดันหมู่ปิゅเดမျိုးตะมีดิยุคช้อเล่มั้ยงั้นปิสิบ้อเล่มั้ยဟုတ်ล่ะ ဖြစ်လျာဘဝမှာဒေါသနေပြီးတော့မေတ္တာအားကြီးတဲ့အမျိုးသမီးတွေဖြစ်လျာဘဝမှာရှုပ်ချောလိမ့်မယ်မနာလိုတဲ့အိတ်တာနော်သူတို့ဘာကြီးဘွားချမ်းသာတာကိုမကြားနိုင်နဲ့မမြင်နိုင်နဲ့မပြောနိုင်နဲ့နားမထောင်နိုင်နဲ့အိတ်တာအဲ့ဒီအိတ်တာအားကြီးရင်တော့
ဖြစ်လျာဘဝအရှိန်အစောနေလိမ့်မယ်တဲ့ဘာတကူဘာပါဝါမှာဩဇာမှာမရှိဘူးဟုတ်လားအဲ့ဒါဥပိသတို့ချိန်ထိုးကြည့်ပေါ့နော်နော်မေတ္တာကြီးရင်ရုပ်ချောမယ်ဒါနာကြီးရင်ပစ္စည်းပေါ်မယ်မုရိဒာများရင်မနာလိုမှုဝန်တုံမှုနေရင်အရှိန်စောကြည့်မယ်အဲ့ဒါလိုမြတ်စွာဘုရားကဟောတော့မဏိကာကအရှင်ဘုရားတဲ့တပည့်တော်ကဖြစ်လျာဘဝမှာ တော်တာအင်မတန်ကြီးပုံရတယ်တဲ့ဒါကြောင့်တပည့်တော်ရုပ်ဆိုးနေတာပဲဘယင်းရဲ့မိဖုရားကဖြစ်တာရုပ်မချောဘူးလို့သိရတယ်အဲ့ဒီစာကိုဖတ်ရခြင်းအားဖြင့်ဟုတ်လားဒါပေမဲ့လို့တပည့်တော်ကဒါနာအားလဲကောင်းခဲ့ပုံရတယ်မုရိဒာအားလဲကောင်းခဲ့ပုံရတယ်တဲ့ဒါကြောင့်ပစ္စည်းလဲသိမ့်ချမ်းတာတဲ့အရှိန်အစော်လဲအင်မတန်ကြီးတယ်တဲ့ဒါကြောင့်တပည့်တော်နောက်မှဒီကောင်းကျိုးတွေပြည့်စုံအောင်လို့မေတ္တာ
Yesi boji chong de yadi, tana de yadi. Could you do the mabioni ragar, alumho, who know? Yesi boji a chonga, lona wodi and a choza yami. Joe choji a chonga, chi gong, chandes, and de yami. That was in the little joy dama. Hola, a piece of ban chong de yam. See the same margin be la margin, hojama yu kongi. Bubu be the jiji that bindi go yala, that I'm shivang at the yadi with yam yam jordi, hola. เจ้ามายีกองบูก็จุกโชบุได้ปู่ยิ้มจีบูล่ะยิ้มจีดาบ่อะล่ะก็ปู่ยาจินเตียกองน่ะบ่ปู่ตันปู่สิดาบ่ฮู้ล่ะอะตอดีเตียก็ปู่สิ่งวนซาเตียกองน่ะบ่เจ้ามายีกองอ๋องบ่รู้เลยยาแม่ลีเจ้ามายีญ่ญีเนี่ยเจ้าก็บ่ลีเนาะอะดิมาเมียสวาพะยาก็บ่เปล่าเลยสุดแล้วอัตตปายะกิริยาอารมณ์จัตตะปริปันโทเด้มะเต็นเต็นมะเลยอกะมะเลยอกปัตตาฤจีปิ่มเปียวเมนิเมไทเมซ้ําเมต่องเมสุโลสิยอะล่ะเจ้ามายีเป็ดสิมาเว้เด้ม
ပြီးတော့စားတောက်တက်မယ်ဒါဒီဥဒုဘာညာအကုန်လုံးရွေးချယ်ပြီးတော့ပေါ့ဟုတ်လားအဲ့ဒါလိုနေတဲ့ထိုင်တဲ့မယ်ဆိုရင်တော့ကျမကြီးကောင်းပြီဒါဘာအကြောင်းတရားလဲပြေစုံပံအကြောင်းတရားဟုတ်လားနေတဲ့ထိုင်တဲ့စားတဲ့တောက်တက်တော်တဲ့လာတဲ့ရင်ကျမကြီးကောင်းပြီမနေတဲ့မထိုင်တဲ့မစားတဲ့မတောက်တက်ရင်တော့ကျမကြီးညံ့ရှင်းပြီဒါကြောင့်ကျမကြီးပညာလဲလိုက်စားဖို့တော့လိုတာပေါ့ ถ้าพิสูจน์มาอาจารย์เนี่ยอี้จริงเนาะอดีตอาจารย์เนี่ยဆိုတာကနှံပြန်လို့ရတော့တာမဟုတ်ဘူးအတိတ်အကြောင်းတရားကတော့ကျမကြီးမကောင်းခြင်းကောင်းခြင်းအကြောင်းတရားဘယ်လိုဟောတာလဲသူများကိုနှိပ်စက်ညှင်းဆဲမှုများတယ်လို့ဖြစ်လျာဘဝရောဂါများပဲသူများကိုနှိပ်စက်ညှင်းဆဲခြင်းမရှိဘဲနဲ့ကရုဏာအားကြီးတယ်လို့ဖြစ်လျာဘဝရောဂါနေပဲဒါကအတိတ်အကြောင်းပဲအဲ့ဒါကပြီးခဲ့ပြီပဲဟုတ်လားကံကောင်းအောင်လုပ်ပြီး
เนาะพิสุมาอาจารย์เตียะก็ไปเจอน่ะเนาะเมษวาพะยานะหุล่ะเต้นต่อราโกลุเต็มเลยส่วนเนี่ยจำมาเป้มาเต้นต่อราดิลุเลยส่วนเนาะจำมาอีเปศีเมตะกั่วโกดาเฉ่จွင်ပြီးတော့စဉ်းစားကြပြီးတော့ဟုတ်လားအေးစီစဉ်ရဲ့အစင်မာခြင်းတီလာဟောတီလာရောက်လာပြီเนาะတီလာဘာကြောင့်ပျက်စီးလဲတီကြတီလာဘာကြောင့်ပြည့်စုံလဲတလုံးနဲ့ပြောမှာပဲအဓိကကြတာကိုပဲမြတ်စွာဘုရားပြောလိုက်မယ် เนาะบาปมิตรตาตีลานังปริปันโทเลยไม่ยุ่งมาสวยยุ่งมาชี้เจนดีตีละเป็ดสีเนี่ยอาจารย์ถูกล่ะไม่กล้าเนี่ยอปองเต็นเนี่ยป้องเองอะตีละเป็ดสีนี่ตอดแต่ๆหลุนเนี่ยป้องเองโกอยัตตมะဖြစ်เลยเลยได้ญาติๆเนี่ยป้องเองโกหลุเลยဖြစ်เลยเลยหุ่ยล่ะถ้าเป็ดตาบาตรเราก็โชชื่นไปတော့ล่ะสร้างတော့เนาะไม่ยุ่งมาสวยยุ่งมาชี้เจนดีตีละเป็ดสีเนี่ยอาจารย์ไอ้ดุโลสรุปชื่อ กัลยาณมิตรตาตีลานะอาหารโหปุ๊หุล่ะไม่ก้องสวยก้องชื่อจริงดีตีละปิสงจริงเนี่ยอาจารย์หุล่ะรู้สู่ดาอตุโกอิมตันเมียนเนี่ยตัตตวะรู้สู่เลยเนาะเมียนละเห็นสิทธิ์แท้ก็ไม่ติดมตาอตุโคไปตาเบ้ดิอ้าอ้อเสียได้ก้องเลยก้องเนี่ยหลุนเนี่ยณีดาบลาก้องโพนิสัตตะเลไม่ก้องเนี่ยหลุนเนี่ยณีดาบลาไม่ก้องโพนิสัตตะเลสู่ดาเลโกสร้างผู้เผอล่ะ ဟုတ်ရလားဒါကြောင့်ဒီနေရာမှာကိုကျင့်တရားကောင်းရင်မကောင်းရင်ဒီအပေါင်းအသင်းပေါ်မှာငူတီးနေတယ်လို့ပြောထားတာ
ตรีเลธาเนี่ยก่อนเนี่ยสิวนาเนี่ยก่อนเนี่ยหุยล่ะเป็นตัวที่อาจารย์เนี่ยมาสั่นนี่ทุกวิรบโยมเสวยโจลุเอ็มดังก้าวหน้าบ่หุล่ะตัวอุดินุบโยจริงสิล่ะไม่ใช่อู้นอกจากเป็นนักบ้าก็สอนนี่ตัวชาวบ้านสอนนี่หุล่ะเนาะสิ่งที่เสียมาเจียมตีละตีละยาวตัวนี้เนาะตีละเนี่ยปีเจ้าเนี่ยเป็นสิ่งที่เจ้าไม่ยอมมาช่วยยอมมาไม่ก้าวช่วยก้าวหุล่ะนับวิรบาร์ดูพิมมาสรีย์ มีดอจีนเย็บเจสซี่เนี่ยจะมีเจ้าเนี่ยจะบุบบีร์อ๋อเดียก้าลินเดียได้ไปกูสั่งแล้วเนาะเอ๊ะแต่จะทำยังไงสวาบียาก็พาฮอลเลยสุดอ่ะอินเดียอัตตาวรอบจะมาสรียานะปริปันทอเลยอินเดียกูมาสั่งดีเจนดีมีดอจีนเจสซี่เนี่ยจะมีเลยเนาะจะมาสรียาเจสซี่เนี่ยจะมาอินเดียกูมาสั่งดีเจนอินเดียกูสั่งดีอ่ะไม่สุดอ่ะอินเดียสุราบาลเลย อินเดียสุราบาลเลยอินเดียสุราบาลอินเดียสุดเลยบาลีสกากาเซนต์ตัลลาอินเดียอินเดียอินเดียเป็นเสียวหรือเจ้าเรื่องมั้งนะอินเดียสุราบาลงสุดอสุยาจิมปอินเดียสุราอสุยาทีนี้มาอินเดียสุราก็บาบูโยราลงสุดมีสีนานาเลียกุสิกุอินเดียลูกโยราอินเดียมีโยรามีเนเนียมามีสีสุดยาสีเจ้าเรนเนียมาดีนานดีสุดยาสีเ เมื่อสิ่งนี้มันจางในนั้นนั้นเลยมันมีอะไรดูเนี่ยตัวมาตัวดีตะเกะสุดยาจีเลยถ้าจะตัวดีอินทรีย์อินทรีย์เนาะที่เมื่อสิ่งนั้นเรียกว่าสิ่งกูสังสียังนั่นรูปเจ้าละอินทรีย์ก็โอ้ยนู่นบริเวณที่อาเดียร์มาอินทรีย์งาวาสุบีร์ฮอร์ราบมันจะเอาไปกูละจะเอาไปเนาะแต่อินทรีย์วิริย์อินทรีย์แต่อินทรีย์ธรรมะอินทรีย์เป็นอินทรีย์เจ้าจีมุตระเดีย จุดาอัตโมวิริยะเดียตัดดีเดียตมารีเดียเป็นยาเดียตุลุเลเวอินทรียะอินทรีย์ดูพอดีละตุลุกันเลยตุลุกิสระตุลุสูดียาสีเอาละแต่ไม่ดีเนียมาโรอินทรีย์สุราบาหุเบียวละโรเมื่อสิ่งนั้นนะเลียโกสิเอลาโกสังดีนัยยะสังดีนัยนั่นเราดีบุกุเมียดเอาเจเนพิจุเมมาสังดีเยมาสังดีเราจะมาสรียะเมียดเอาเจเนจูเปียเมเอาละเมียดเอาเจเนพิจุเนียเมื่อสิ่งกูสังดียะเมน้ากูสังดียะเม เมียดเอาเจเนพิจุเนียเมื่อสิ่งกูสังดียะเมน้ากูสังดียะเมพิจารณาตัวเราเบียวยันตัวบ่บ่าเลยเนาะจีเจนัยเมจีเนจ้าเจนัยน้ามาเท่าเนี่ยเมื่อสิ่งนั้นเรียกกูสิ่งกูลุ่มเลยอาวุโสเลยได้เบี้ยบ่ลุ่มเรียนน้าเลยยงเจ้าอันเนาะเนาะเอ้ยเอ็ดลุ่มเมื่อสิ่งนั้นเรียกกูสิ่งกูสังดีเจนดีจะมาสรียะพิจุเนียจังมาสังดีเจนดีเมื่อสิ่งเจนเนียจังเนี่ยเฮ้ยนะเอ้ย สิ่งเอเซมาเจนตีลาพิมมาไม่ได้ไม่ได้ไม่ช่วยเขาเนี่ยพิจารณาเจ้าไม่ช่วยเขาเนี่ยพิสิจิเนี่ยเจ้าแต่ช่วยไม่ช่วยเขาเนี่ยยับยั้งพิสิตัวอะไรสิเลยเขาเลยจะช่วยเจ้าเนาะไม่ยากที่จะไม่ช่วยเขาเนี่ยถ้ายากอะไรสิเลยไอ้ที่เราไม่ช่วยพิสิจิไม่ช่วยยากจริงเจ้ามาบาลีสุรอะไรเสียงอะไรก็ไม่รู้เนาะวิธีนั้นว่าเรื่องไม่ได้นะปริพันธ์ทอเลย เลี้ยงยาเลี้ยงรามมุราตกาลีอพยพมีอะไรไม่ช่วยพิจารณาเลยไหมเนาะเลี้ยงยาเลี้ยงรามมุราตกาลีอพยพมีอะไรไม่ช่วยพิจารณาเลยไหมเอริเชโกอุเดนโดโรเซนาจีเลยเดี๋ยวเนี่ยเดี๋ยวไม่ช่วยกันสุดนะยงจีมูเนติสเอาอย่างเอาละดิลูกังอาบุมาเด็กเก่าหน้าเขาอย่างนั้น เขาเดี๋ยวดิลูกังอาบุเด็กเก่ามาเลยลูกยงจีเนี่ยทำไม่ช่วยบ้างเลยเอาละยงจีมูเนี่ยดิสเอาอะไรนะไม่ช่วยสุดละเดี๋ยวกูเดี๋ยวมายงจีเวเนี่ยอาบุไปรู้มีเขาจะมาเลยง่ายเราเจ้ากูไปรู้มีฐานเนี่ยทูเลยมาเลยเอ็ดลูกมีสิ่งไม่ใช่อะไรมายงจีอะไรดูเลยสุดเนาะบ้านาบ้านี่เลยไม่ช่วยดูเพียวไหนมาเลยเอ็ดลูกสิ่งไม่ใช่อะไรมายงจีอะไรเส้นกูเพียวลูกชีนี่ก็จมปูเลยสุดละเลี้ยงยาเรื่องอะไรก็จมปูอะไร รู้เดียวจะหาดีกว่าเมียนั้นมามาพี่เอาไม่ช่วยเนาะไปซื้อมาจงจีมามาเหอะเอาละยงจีไม่ใช่ด่านเนี่ยเด็กเนี่ยเธอไม่ช่วยของเส้นอะไรช่อจ้าบ้าบีไม่ยงจีเว้ยเนี่ยไปรู้ลูกบีโร่เส้นมาเนี่ยไม่ช่วยเช่นไหนมาเลยเนี่ยเฮ้ยนะเดี๋ยวกูเดียวเด็กเฮยงจีมาด่านเนี่ยเส้นมาเนี่ยไม่ช่วยเช่นไหนมาบ่เอาละแต่กูว่าเมียนั้นจะหาเจ้าเนี่ยบุรีเนี่ยลูกรีเนี่ยโยนี่ไม่ช่วยกูยังไม่ช่วยบ้านนี่เนี่ยกูก็ไปรู้
ဘာဖြစ်သွားတော့
ตะหยอกกูตะหยอกตําโบทําโบเลซ้ําโบอตวินมาไม่ရှိတော့ဘူးအပေါ်ရအခြေနေရအပြုံးနဲ့ဆက်ဆံလို့မဖြစ်လို့ဆက်ဆံနေတဲ့အပိုင်းရှိကောင်းရှိမယ်အတွင်းထဲမှာတော့အနှစ်သာရမရှိတော့ဘူးဒါကြောင့်လိန်ညာတဲ့စကားဟာမိတ်ဆွေပြတ်တဲ့နေရာမှာအခြေခံကြတဲ့အကြောင်းတရားပဲဘလို့မှလက်မခံနိုင်ကြမရှိဘူးเนาะအေးဒါကြောင့်စကားကိုတိတိကျကျမှန်မှန်ကန်ကန်ပြောရမယ်အတူတစ်ဖြင့်မိတ်ဆွေတွေနဲ့ပတ်သက်
में तेसा शी ये बेचूए गांव खाई में में तेसा मशी ये बेचूए गांव मखाई में वो बेची तो ले में हो या ना ताजा को ये गांव ने बेचूए ले रही हो ठीक ठाक हो सगाब जो को टिक्चा पिक्चा मंगा मु लोवारे नो लुडिया ये ओ उसे नो अलावा का तो डामा हो ठहरा ले रही कुशी रे तेसे ना किटे पा बॉडी मंगा जिम्पे चौचा नहीं दे เนาะมังกัญญ์เนี่ยไม่บ่าတော့จ่อจ้าနိုင်တယ်เนาะนำมาជីတယ်ဆိုတာမှန်ရင်ជីနိုင်တယ်จ่อจ้าနိုင်တယ်ဟုတ်ရလားမังกัญญ์ဆိုတာလူတိုင်းတံပိုးထားတာတော့ဒီလူကမဟုတ်တာမပြောဘူးမဟုတ်တာမလုပ်ဘူးဒီစိတ်သူများကိုယုံကြည်မှုဖြစ်သွားစေတာဟုတ်လားဒါကြောင့်သစ္စာတရားเนาะကိုယ့်ရဲ့အကြီးအသေးကိုမြင့်မားအောင်လုပ်ပေးတာနောက်ဘဝဉ္ဇဉ်လူသားတွေရဲ့စိတ်ထဲမှာကိုယ့်ကိုအများကြီးတံပိုးထားလာနိုင်
jang, mishwe, izo nye a jango, disa si jen, mishi jen, mangkong do zaga go, pyo jen, ma pyo jen go, nyeswa fia, ho ta le, ta le ba a jang le, viso pa a jang, ho ya na, hi, pana ba si doa vido, si jen ya se ma jen di la pya ma me ta, cha ba si doa vido, pa ho disa ne, ho, pa ho disa, a jang a mien mia le, Balu jam yang mian dale, balu jam yang ni memian dale. Jadi ni ajam, jadi ni ajam. Ada aku bahu le suruh. Atas saja kiri itu. No, bahu di sana beri pantau. Mejupah matre selu, tiwida bahu tu dale di ajam yang ni dikan. Jadi jadi tuan. Hula, ku tiwida ku jamu mida le di ku. Yang yang biro kau ni madnu ini madi di bahu tu dale di ka. Cinema go, oh ya lah, ini dah lah. Si ke itu orang ni biasa apa yang aku hantar lah, go, no? Jumpa terus je jadi, bahu desa ya, cak. Mejupah terus je jadi, bahu tu sa, bahir desa biasa je ya, cak. Oh lah, tu cuci ke hurah ni deh sih. Yang biru melila aku, bapa aku yang biru, mama aku yang biru, jauh antara dia aku masih usah bapa tu ayo, biasa tu ayo. Oh lah, jauh sahul ni jeda deh, sahul he mau sih deh. Kau apa yang macam itu semua? Adik adik apa sih tuan tu? Mereka yang tua apa yang? Yang cerai tu mah? Oh, dah mati ke buruk tu? Tetapi yang semua belau ti, mereka yang tua tu semua. Tetapi nunggu mati ke buruk ya sudah tahu, amma melayar. Apa sih lo tu? Tu ne caji kau ni lagi dah. Ada bahu bahu desa biasa je aja, no? Amnya nang kau kau ni mah? Di bahu desa sudah aja amnya melayan ni, ini je le semua. Mereka yang macam sih, oh, amnya nang lila ni apa? Miram yang nabi itu balu ni amlo, lila ni amni. Kalau bahu desa ni aja jauh, no? Si ni aja macam di lab ya ma meida bahu desa ni, penyada mata kan daya, no? Penyada mata kan di rumah macam ni. Ujian ni ujian bi biro biro jenis dia ni tu, oh lah? Penyada, penyada si jen, penyada masih jen ya jauh, penyada lu rendam buat hari, no? Benya nerana redenna, benya sura ludaru ye, bodan tu jerenna. Oh ya lah, benya apa awa nanti, benya lau bawa langkiri go tuar ni ama, di mienzire leh yang sura, mesti hilole jambu deh no. Adalah benya go jambu thare. Tapi mo eri benya ni ni, mesti tu benya ni luri, niari. Pijau ni ajaung, jasi ni ajaung. Adam ya suami abahor thare sura. Atau tu dah, apari kosa penyana peribantore. Nama tahunnya memimpinnya di penyana persisnya jauh. No, yang jauh mana? Nama tahunnya memimpinnya di penyana persisnya jauh. Atau tu dah peribosa penyana aharo. Hola, nama tahunnya memimpinnya di penyana sisinya jauh. Aku usianu berapa tahun ni malih?
နားထောင်ကြတာတွေတော့တော်တော်များလာတယ်တော်တော်ကောင်းတယ်လက္ခဏာပါပဲနားထောင်လိုက်တော့မသိသေးတာတော့သိလာတယ်ပညာပန်းတိုက်ကလေးနည်းနည်းတော့ကြည့်တင်လာတာပေါ့ဟုတ်လားဒါပေမဲ့လိုအပ်ချက်ကလေးကိုတော့ပြောကျင်နေတယ်အဲ့ဒါကပါလဲဆိုတော့ပရိပု္ပ္ပဆဆိုတဲ့မေးမြန်းခြင်းပေါ့အဲ့ဒါကျတော့တော်တော်အားနေတယ်လို့ထင်တယ်နော်ထိုင်ပြီးတော့နားထောင်လိုက်တာပဲမြန်မေးတယ်ဆိုတာတော့သိမရှိဘူးဟုတ်လားတကယ်စင်စစ
ไอ้ตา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 ต
ကိုရကျင်တာရွေးကြည့်ခြင်းလဲဆိုတော့မေးဖို့မြန်ဖို့ပဲလိုတယ်ဟုတ်လားမေးမြန်းတဲ့ကိစ္စဒီကိုရကျင်တာကိုဒါလည်းရနိုင်တယ်ခက်တာကလူတွေကမေးမြန်းရမှာကိုနည်းနည်းအောက်ကျတယ်လို့များထင်သလားသုံးဖို့အလေးအထအရင်ကြီးမှုကြောင့်မေးလားဘာကြောင့်လဲတော့မသိဘူးမမေးတော့တိတ်မမေးကြဘူးဟုတ်လားအမှန်ဆိုရင်မေးရမှာနော်ဒီကိစ္စမှန်냐မစင်ရင်စေမသိရင်မေးတို့ချီအကိုက်ဆုံးပဲ မင်းတို့ဟိုလူကပြောမှပြောချင်မှမလားလို့ဘယ်တော့မှမအောင်မင်းနဲ့ပြောချင်လုံးတဲ့လူတွေကြီးများတယ်။ဘာဖြစ်လို့လဲတော့သိလား။မေးတယ်ဆိုတဲ့ကိုဟာသာသူ့ကိုဟာငါမသိတဲ့ကိစ္စသူသိလိမ့်မယ်လို့ထင်ထားတယ်လေ။အဲ့ဒီအချင်းကလေးပါတယ်လေ။တနည်းအားဖြင့်ရှင်းရှင်းပြောရတော့ဒီလူငါ့ကိုတော့အချင်းကြီးနေပြီဆိုတဲ့စိတ်ကလေးအမေးခံတဲ့ပုံပေါ်မှာရှိနေတယ်။ပိတ်တဲ့တော့အမေးခံတဲ့နေရာမှာနေကြည့်ပါ
ตะเกลุไม่ပြောနိုင်ဘူးဆိုရင်တော့မအနေဆုံးဟာဒါတော့ငါမသိဘူးပစ္စည်းတွေသွားမေးဆိုတဲ့လမ်းစတော့ရှားနိုင်တယ်ဒါကြောင့်မေးတဲ့ကိစ္စမာနတွေခန်းနေမယ်ဆိုရင်လည်းမခန်းနိုင်ဘူးမေးတဲ့နော်တကယ်လို့မမေးဘူးမမြန်ဘူးဒီတိုင်းကြီးနေမယ်ဆိုရင်တော့အတိညာဝင်ဖို့တကားဘောက်ကိုအသေးပိတ်ထားလိုက်တယ်လို့ဖြစ်မှာဆိုရတယ်နော်ဒါကြောင့်အတိညာဝင်ဖို့အတွက်မာနတကားဘောက်ကိုဖွင့်ထားဖို့တော့လိ
Sabi Pachin di Leve, Saisia Yasarago, Natanian Temu, Lopesino Temale. Hola, Tavime Ba Lonele, Mimiana Lonele, Hoyala, a Melo di Dores, a consumbo. The chosen, a digli to Ku, Yabu, a dread, a dread jones, yeah, Protanaria County. The two a dread jones, so yeah, but what did the a tea, a dread jones? No, the digli Yabu, a dread jones, a lot of basalaya, Missiula. เอออาจารย์อารมณ์กูเนี่ยยืนပြီးတော့มาအတွေ့အကြုံရှာမယ်ဆိုရင်တော့ပင်ပန်းလုံးနဲ့ဆင်းရဲလုံးနဲ့เนาะအတိညာရဖို့အတွက်လမ်းလဲဝေးလုံးနဲ့ဟုတ်လားအဲ့တော့တည်ပြီးသားလူတွေကိုမေးလိုက်ရတာမကောင်းဘူးလားကောင်းတာဗောတို့တတလုံးအတွေ့အကြုံရသူများတွေကအမျိုးမျိုးရှာဖွေထားတဲ့အတိကိုကိုကတခါတည်းနဲ့တထိုင်တည်းနဲ့ကိုသိကျင်တာလေးကိုမေးလိုက်တာနဲ့ကိုမဲ့သိခွင့်ရတယ်ဘယ်လောက်အတွက်ချေကြိုက်တော့ဟု
อติญญามัจจีญญะอะจังก็တော့น้าไม่ท่องญิมะมีเมียนญิเลยหุ้ยล่ะเอ๊ะถ้าตลอดลีลาไล่ซ้าเสียกาวเนี่ยมัดตาเสียกาวเนี่ยสกาเนาะตะไกมัยเนี่ยเอ๊ะปัญญาเตยะนอกพี่တော့บาเลยธรรมะเด้หุล่ะธรรมะธรรมะสรว่าซ้อๆก็ပြောเกเรมะลีวาโพลีวาไนบานเอริไนบานสรเด้มะลีวาโพลีวาสรเด้ธรรมะเตยะฤทธิ์ ပြည့်စုံရင်းရဲ့အကြောင်းအဲ့ဒါကြတော့မြတ်စွာဘုရားဘာဟောထားလဲဆိုတော့အနန္တယောဂအပစ္စဝကနာဓမ္မာနံပရိပန္ထောတဲ့အနန္တယောဂသူတော်ကောင်းတရားအလျော်တဲ့အကျင့်ကိုကျင့်ကြံကြိုးကုပ်အားထုတ်ခြင်းမရှိတဲ့သဘောမကြိုးစားဘူးလာမြင်နော်စီးပွားရှာတယ်ဆိုတာလဲကြိုးစားရတာပဲနော်တရားရှာတယ်ဆိုတာလဲကြိုးစားရတာပဲအလုပ်လုပ်ရတာပဲနော်အဲ့ဒါလို ဒီတရားကိုရကြည်ရင်မြတ်စွာဘုရားကဒီလိုလှုပ်လို့အကျဉ်းများဖြင့်သီလသမာဓိပညာဆိုပြီးတော့လမ်းစဉ်ကိုမချခဲ့ဘူးလားချခဲ့တယ်အဲ့ဒါသီလမရှိရှိအောင်သမာဓိမရှိရှိအောင်ပညာမရှိရှိအောင်မကြိုးစားဘူးမလှုပ်ဘူးဆိုရင်တော့ဘယ်လိုမှတရားတို့တရားမြတ်ကိုမရနိုင်ဘူးသူတပါးတည်းဟောထားတာတော့မဟုတ်ဘူးအနန္တယောဂအပစ္စောခဏ
ပစ္စဝကနာဆိုတာကဆင်ញင်တာအပစ္စဝကနာဆိုတာမဆင်ញင်တာမကြိုးစားခြင်းမဆင်ញင်ခြင်းဒီတရားမရခြင်းရဲ့အကြောင်းဟုတ်ရလားဒါကြောင့်ဘေးသာပေါင်းတို့ရောင်းတို့သတိပဋ္ဌာန်တရားတွေမကင်ရှိပါအကျင့်တရားတွေဝိပဿနာတရားတွေကိုကျင့်ကြံကြိုးကုပ်အားထုတ်ပြီးတော့လည်းပဲမတရားဖို့တရားနိဗ္ဗာန်တရားရခြင်းရဲ့အကြောင်းကိုလောက်ကြရပါနောက်တစ်ချက်ကစဉ်းစားဆင်ញင်နေဆိုတဲ့အချက်ကိုဒီထဲမှာထည့်ပြောထားတ
อภินาตุฏฐะมาลูเว่ဖြစ်ဖြစ်ยามเว่ဖြစ်ဖြစ်ยောက်จาเว่ဖြစ်ဖြစ်မိန်းမเว่ဖြစ်ဖြစ်อภินานิญญ์မပြတ်ปิสุขิตัปปันสัญญะเมဆိုပြီးတော့ကိုထိုက်ရိုက်ဟောထားတဲ့တရားကလည်းမျိုးရှိတော့ငါမျိုးရှိတယ်လူတိုင်းကြားဘူးတယ်เนาะโอนาเตกวยกันตวยอเมเนไรชุอเมเนไรเซนซายามเตยาภาคณาดิโอเจนตโพเตยาကိုမလုံမြောက်နိုင်ဘူး ติชาบอกมรรคณาติโอเจนตโพเตยาเนี่ยสัญญาได้มั้ยไอ้ตัวโหลเว้นนายได้มั้ยไอ้ตัวโหลเว้นเตยได้มั้ยไอ้ตัวโหลเว้นฉิดแต่ขินเนี่ยตัตวะฤเนี่ยอารมณ์กวยกว่าได้มั้ยงาปุฏฐะได้กั่นอ้าเหลียวสว่างาขันษาได้มั้ยสั่นษาได้มั้ยลูกตะเกไปนาก็งาปุฏฐะได้กั่นโกตาเนี่ยงาตะเกไปเนี่ยลูกมิสมะอัจฉะปอนเนาะกัมมตกะสิ้นซาสัญญาไปฉิบเนี่ยฉิบเนี่ยอาจิ အခုဒီမှာစဉ်းစားရမယ်ဆိုတဲ့အချက်ပါနေတယ်ဆင်ញင်ရမယ်ဆိုတဲ့အချက်ပါနေတယ်ဦးတို့မြတ်စွာဘုရားရဲ့အဆုံးအမတဲမှာစဉ်းစားဆင်ញင်ခိုင်းတဲ့အချက်ဒေသနာတွေအများကြီးရှိတယ်ဆိုကြပါစို့ကိုရှင်တို့ရဟန်းတော်တွေဆိုလို့ရှိရင်ကိုရင်တွေဆိုလို့ရှိရင်ဟိုဒီကမာကြီးတွေကြားဝူထားတာပရိစိတ်၄ပုဒ်ဆိုကြားဝူတယ်မဟုတ်လားเนาะဆွမ်းသင်္ကန်းကြောင်းစီပစ္စည်းလေးပါးနဲ့ပတ်သက်ပြီ
ကျင်းမြတ်တဲ့အလုပ်ကိုလုပ်နိုင်အောင်လို့ယောဂကင်းအောင်လို့ချမ်းချမ်းသာသာနေနိုင်ခွင့်ရှိအောင်လို့ဒီအစာကိုစားတာပါလို့စားတာဒီတိုင်းမှာဆင်းရဲရမယ်တဲ့အဲ့ဒါလည်းပစ္စဝခဏလို့ဟောတာပဲเนาะဒါကမှဤဒီကိုတခါဤဒီကိုဆင်းရဲလို့မရဘူးလားရတာပေါ့ဗျာကျုပ်တို့ဘာသာတရားမှာအိမတန်အထိပ္ပယ်ရှိတဲ့ဦးဇင်းတို့ဘာသာတရားမှာအထိပ္ပယ်မရှိတာတခုမှမရှိဘူးเนาะဒါစကားကိုလုံအောင်ပြောတာမဟုတ
ဟုတ်ရလားဆောစာရင်အဲ့လိုစဉ်းစားရမယ်အဝတ်ဝတ်တဲ့သင်္ကန်းဝတ်တယ်လှဘဝတ်တာမဟုတ်ပါဘူးအရှက်ကြောက်ကိုလုံဖို့သာသနာလို့ကိုကြိုးစားအားထုတ်နိုင်ဖို့ဝတ်ကိုဝတ်တာပါဒီလိုစဉ်းစားစဉ်းကျင်ပြီးတော့ဝတ်ရမယ်အဲ့လိုမဝတ်လို့ရှိရင်ဒါကျွေးတင်နေလို့ပိတ်တယ်လို့ကြားဟုတ်တယ်မဟုတ်လားနော်စွမ်းသင်္ကန်းကြောင့်နေတဲ့နေရာနဲ့ပတ်သက်ပြီးတော့လည်းအဲ့လိုစဉ်းစားရမယ်
ตามกินไหนบ่ซุมาไม่กินไหนบ่เนาะไอ้สาวนี่เยจ้ํามาเยเนี่ยปัดตะบี้တော့เอ้อดุลุเส้นซ้ําเมย์ส่วนเนี่ยเส้นเย็นเมย์ส่วนเนี่ยดูดิตอๆโกเตียรู้ยะบ่นี้เสร็จมั้ยเตียรู้ยะบ่ด้วยลั้นจ้องอิมตันเต็มบ่หุล่ะสุจะว่าซุอสาอาหารเนี่ยปัดตะบี้တော့เส้นซ้าอวินเนี่ยปัดตะบี้တော့เนี่ยปลาบ่ปลาบ่หมอบ่หุล่ะอย่าติอุดุดันโกคันไหนบ่อเสียจอกโกลงบ่หุล่ะติเนเตเรลิผิดบ่ ဒီနေ့တည်းလေးဖြစ်ဖို့ဒီနေ့တည်းလေးဆိုတဲ့နေရာမှာလုံလုံငယ်ငယ်ကြီးစိတ်ကိုသွားပြီးတော့ထားလို့မရဘူးเนาะအဲ့ဒါလို့ဆိုရင်ဒီကနေ့မှတော့အဝတ်အစားအတွက်နဲ့ပတ်စံလေးအများကြီးကုန်စရာအကြောင်းရှိတယ်เนาะဒါကအနည်းဆုံးအကျိုးကိုပြောတာเนาะအေးမြတ်စွာဘုရားကတော့အဓိပ္ပာယ်ရှိတာပဲလို့ခိုင်းတာဟုတ်ရဲ့လားအဲ့ဒါလို့ပဲအိမ်နဲ့ပတ်သက်ပြီးတော့လည်းပဲဒါစဉ်းစားမယ်ဆိုရင်မရဘူး
धातु मनती कारा धातु पिसवा खनालो ले शी दे नो नासा में सोंगा ले ढा दबोरी सानी रे ठीक नासुले कोजी गाले ढा दबो वे हो ला ढा ढा अच्छी ती रे दबो मशीन सही कारा ती ना हो ला हो देखाऊने को अमाई ठे ले दे कामा देखाऊंगा ले वे ना देखाऊने को अमाई दे वोन ला ले लो मती अमाई गाले ना देखाऊने याद वाबी लो मती बोले चंगने मा उमा बेरा नो अरे वे असासा रे कामा असा गाले ना बैठे याद वाबी लो तू मती बा ती भाई गाले वे ना रे वो असा याद वाबी लो मती बा ते के ती रा सही करे गा मती हो या ना ए अरे लो सेना थे ने बीरो साये धातु पेसो वे खता हो ला धातु पेसो वे खता
ပြီးတော့ပြစ်စွက်ခဏတွေကအမျိုးမျိုးရှိတယ်ဥဒင်းကစာဝတ်နေရေးကျမ်းမာရေးဆိုပြီးတော့တရားတဲ့ဘုဟောဖို့တောင်ရှိတယ်เนาะဒါကိုကြည်ကြည်ပြန်ပြန်သိနေခြင်းလို့ပါဟုတ်လားဆိုကြပါစို့အဝတ်ဝတ်တယ်ဆိုလို့ရှိရင်တဲ့နူနာတဲ့ပတ္တိစီးတယ်လို့သဘောထားရမယ်လို့မြတ်စွာဘုရားဟောထားတယ်ရဟန်းတော်တွေနော်တကယ်လို့ဒီခန္ဓာကိုယ်ကြီးကအဝတ်ကစီးပြီးမထားဘူးဆိုလို့ရှိရင်ဇာတိဥဒ္ဒံက
ဒီလိုသဘောထားရမယ်အစာစားတယ်ဆိုရင်လည်းပဲဟိုဦးဇင်းတို့လဲနေလဲပိနေဝင်ရိုးကြမှာအတန်မမြင်အောင်လဲစာထည့်တယ်ဆိုတာဦးဇင်းတို့တော့မှာတော့ရှိတာပေါ့လေဟုတ်လားဦးဇင်းတို့ကားလိုပြောရင်တော့ဒါအင်ဂျင်ဝိုင်းလိုပြောမယ်ဆိုရင်လည်းပြောလို့ရမလားမသိပါဘူးဟုတ်လားအဲ့အဲ့လိုမျိုးအတန်မထွက်အောင်လဲစာထိုးတယ်လို့သဘောထားရမယ်နော်အမျိုးမျိုးဟောတာနော်မြတ်စွာဘုရားကအေး စေစားရဲဆိုလို့ရှိရင်လည်းအင်အူကြီးကိုလဲမသွားအောင်ကြားရင်းနဲ့ထောက်ထားတယ်လို့မျိုးထောက်တယ်လို့သဘောထားရမယ်ဆိုပြီးတော့ကဘာတွေတော့တဘာဝကြတဲ့စဉ်းစားချက်တွေတဘာဝကြတဲ့အတွေးတွေပေါ့ဟုတ်ရဲ့လားအေးအဲ့ဒါကိုပါဠိလိုပိစဝကနာနော်ကျင့်ကြံကြိုးကိုအားထုတ်တဲ့အပိုင်းတော့ဘိသဘောင်တော်ကောင်းတို့ဘဝဒုတ္တများကြပါတယ်ဟုတ်ရဲ့လားအေးဘလို့ကျင့်ရမယ်စူးစမ်းရမယ်ဆိုတာသိကြတယ်စဉ်းစားဆ
ကျိုးစားရမယ်စဉ်းစားဆင်ញင်ရမယ်เนาะအမှုရောဂါပစ္စဝခဏဒီနှလုံးဟောထားတာเนาะတခါကြီးမိုင်းမြတ်ဒါကြောင့်လောကုတ္တရာတရားအလျော်တဲ့အကျင့်မြတ်ကိုလည်းကျင့်သုံးအခြင်းကျိုးစားရမယ်စဉ်းစားဆင်ញင်တဲ့သဘာဝကြတဲ့အတွေးတွေလည်းတွေးတဲ့ရမယ်ဟုတ်ရလားအဲ့ဒါဆိုရင်ဓမ္မဆိုတဲ့ကိုကိုမြောင်နဲ့အလိုလားအဆုံးတရားကိုမရပြီဘူးလားရမယ်ဟုတ်ရလားအေးနောက်ဆုံးတရားကဘာလဲတော့ဒုက္ခနိုင
ตะมาอี้นี่บ่ผิดพูล่ะงาดีบวชยะหันน่ะผิดอ๋อลงมั้ยโซเรสึกกูปอพูล่ะดาเนี่ยบ่รู้ลงเนาะเอลุโซยเนาะบวชนี่ก็ต่อแท้ยะเนี่ยมาเตชาเลยเนาะเนาะสึกกูนี่ต้องไม่ศีลดีวุโซมาတော့ဟုတ်လားအကောင်ထေဖို့လို့အောင်မယ်စိတ်ကူးပြီးတော့မှအကောင်ထေဖို့ရအောင်မယ်အကောင်ထေဖို့ပြီးတော့ကြိုးစားမှတကယ်ရမှာဘူးအခုကအစကနဦးအစဉ်စိတ်ကူးမကူးသေးဘူးဆိုတော့ကပနဲ့လုပ်တယ်အင်မတန်ကိုဝေးနေစီတော့ဆို
ตัวเนี่ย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 เนี
ถ้าอยู่ๆเปล่าเนาะอุเซงก็กั้นหั่นไตไปแล้วเปล่าเลยโหลดาไม่เทนเนี่ยเนาะดกายุหมายเนี่ยเอ้ก้าวน่ะก็တော့ยะหันน่ะဖြစ်ခြင်းတဲ့စိတ်ထားရင်တော့အကောင်းဆုံးပေါ့ဗျာဟုတ်လားအေးတိုးတော့ဒကာမတို့ဥရှင်တို့ကုထုတင်နေမှာအဲ့ဒီစိတ်တွေကဟောဖြစ်ဖို့ဆိုတာအင်မတန်ခဲရင်တဲ့အတွက်ကြောင့်နောက်ဘဝဆိုတာကိုကောင်းနေကိုထည့်ဖို့လိုပါတယ်ဟုတ်လားဒါကြောင့်ဒီမှာနတ်ရောအားဆိုတဲ့နတ်
मैसा पटिपटी तकान परिपाठो तमा पटिपटी तकान आहारो लुहरे मैसा पटिपटी माजुन दो अचेंदी तकान नजवाये परिपाठो अनावश्य अप्य सीरी नो दबावा दया रे वो आलू ती बीर हो रहा नो मैं सो दिया ला माजुन ने अचेंदी नजवाये अप्य सी तमा पटिपटी मंगा दो अचेंदी दगाना नयोये आहारो चाउंडिया अठावंडी ना अद मादो अच्छे मादो अच्छेंगा नयोगो जाओं मजाओं भंडीले हो या ना ताजा बेटा बांदरा वालों
तमिलों लोग अजी हो ट्वीपी रो नहीं आगो याऊ चीने सुरोशिं भालो या मले मां कांडो अच्छे हो चियाली में मां ये ने अच्छे ने हो शावाली में अच्छे सोरे अटाई पिदाये ली अच्छे सोरे जगाली कौन है चेरा मानो मेरा ली चीने रे पहलू अच्छे ने चीने तले तो चु देवे मशीने तो बाबा मचारे मारे अच्छे ने हो नेराई चीने राशी रे भारी ले सुरागा रो क्वा को न्याने संदाजी बो अदुवा रो दो अड़ी वैसी रे लो ठेंगाऊं ठें में बो नो तो दो ले बे तबावा मच्छारे लो ठों लो नी रे तबावा मच्छारे अड़ी खोड़ी बो अच्छी खंबी रो नी राई मामा जुन्ये लो काइं जो सुनी राली मिशी हुला शीरे नो अराम जुड़ी बो पेशाने आउं चुरा या बे तबावा चा दो अजू जाऊं सी ले दो हुला नम्मा कौं मो दो मुम्या दो अच्छे बो चिया ले बे नो काय गांशी में वजी गांशी में मनो गांशी में तेरे जो आये नो कौन तो अच्छी सुधागा काय का वजी गांशो नो ढाबती लांबो नो मनो गांगु जो में सुनो तमारी पेन्याबो हो या ना ऐसा बाले मांगां तो अच्छी कौन तो अच्छी हो या ना ये को ये नो का मायूने जगारी जोड़े अच्छे मच्छे माने हो ला कौन जगारी जोड़े अच्छे मच्छे माने अच्छे जी अच्छे नी का पारे दे नो यहाँ तो आपसे नो นูกะบาอัจฉิเมจิญญาละเมียรอตะยิเพียงเนี่ยสกาดิပြောတဲ့အကျင့်တော့တော်တော်ကျင့်တယ်လို့ထင်တယ်တရက်ကိုဘယ်နဲ့ကျင့်လောက်ကျင့်တော့မြားကြီးကျင့်တယ်เนาะအဲ့တော့အလေးအကျင့်ကဘာနေပြီတခါလေကိုယ်ပါးစားကဘာတွေထွက်တော်လို့ထွက်တော်မှတောင်းမသိဘူးအဲ့တော့ကျွမ်းကျင့်တယ်နေတိုင်းကျင့်တယ်အဲ့ဒီအကျင့်တော့ဟုတ်လားအလေးအကျင့်တော့တခါယူမိုင်းမြားအဲ့ဒါကိုတနေနေရပါလို့ဖို့လို့တော့ထိန်ချုပ်ဖို့လိုမယ်ထ
ตะเกลุไอ้หลูก้าวเนี่ยแต่สกาดิกูบะสกาเปียวบ่กูมาอี้อิชิ้นไม่ใช่วุชวนยันတော့ติ่งชิ้นเนี่ยสกาดิတော့ไม่เปียวเว้ยหนีดาก้าวน่ะบ่ปိတ်ถ่าบ่กูเยบะสกาโหยละได้ไอ้หมายเนี่ยเอ้สกาเปียวว่าละตะเกเซนติอ้าตองกุ้มนี่ดิหุล่ะอะตะก้าวเนี่ยสกาดิเปียวพี่တော့อ้ากุ้มเลยสุดาก็โตดีดิบ่ก้าวเนี่ยสกาดิเปียวพี่တော့อ้ากุ้มยะดาก็တော့อาชีนี่ไม่ก้าวหมูหุล่ะได้ไอ้หมายเนี่ยเอ้ ဒါကြောင့်ပါလို့အလေးအကျင့်မြင်အောင်ပြောတာနော်ဥစဉ်ကဟုတ်လားတဲ့အမိုင်မြန်အဲ့လိုနှုတ်နဲ့ပတ်သက်ပြီးတော့အလေးအကျင့်ရှိတယ်ကာယကံနဲ့ပတ်သက်ပြီးတော့အလေးအကျင့်သဘောတွေတချို့ရှိကောင်းရှိလိမ့်မယ်နော်အဲ့အဲ့ဒါတွေကိုလည်းမလိုရမှာတော့ဖေချားနဲ့အောင်ကြိုးစားရမယ်ဆိုးတာကတော့စိတ်ကအလေးအကျင့်ဆိုကြီးပါနေတာကတော့အဆိုးဆုံးဖြစ်မဲ့ထင်တယ်အဲ့ဒါကတော့ဥစဉ်တို့လည်းမတတ်နိုင်ဘ
ลาดาก็ดีกูไก่ไข่มั้ยส่วนไหนมามล่ะอยู่ยောက်ได้ดูไก่มั้ยส่วนเนาะตะตาลีไหนน่ะบ่ปิสิก็ปูลีตัวโหลล่ะปิสิก็ปูป่อตัวโหลล่ะบ่ฮู้ปิสิก็တော့ถ่าดาเว้ยถ้ากูมาแม่ดูเยข้นอ้าอจีเตบ่มากูติปี้တော့ลีเลยไม่ลีฮู้โหลပြောล่ะหุล่ะตะเกลือตะกามาတို့อุเจนเนาะว่าข้นอ้าก้องเลยส่วนเนาะซุยกันเนี่ยบ่าล่ะอ๋อมาနိုင်น่ะบ่ ကိုကခွန်အားညံ့နေမှာဆိုရင်တော့ဒါကဘယ်လိုမှကြွအောင်ချိန်နိုင်မှာမဟုတ်ဟုတ်လားသူတော်ကောင်းတရားဆိုတာအဲ့ဒီသဘောနဲ့တူတယ်လို့ဦးဇင်းကတော့ခံစားရတယ်ဟုတ်လားဒီတိုင်းလုံးလို့မြတ်စွာဘုရားကပြောထားတယ်ကိုကသဒ္ဓါအားယုံကြည်မှုကြိုးစားမှုဝိရိယတတိသမာဓိပညာခွန်အားတွေပြည့်စုံမယ်ဆိုတော့သူတော်ကောင်းတရားတည်းဟူသောမတရားကိုလွယ်လွယ်လေးမနိုင်နိုင်ဘူးကိုမှတရားတွေယုံကြည်မှုတွေဝိရိယတွေတတိတွေအားနေ
ตะบาอะเลจินนี่รู้มะก้องเนี่ยอัจฉินนี่ชื่อนี่แหละมะก้องเนี่ยอัจฉินก็တော့อดุชุบပြောอ่ะเนี่ยเนาะเนาะอายุนี่นอกไล่ตัวได้ตัวบาเว้ยเนาะอายุนี่ก็แลอเมียนตื่นนี่ล่ะเว้ยอายุนายนอกโกยูยูไล่ตามาหุซากะดอดาผิดยินเนี่ยไล่ตัวล่ะหุล่ะใจเสียด้วยยินใจไปไล่ตาเว้ยไม้เสียด้วยยินไม้ไปไล่ตาเว้ยดาเว้ยใจตาอจีอติไม้ตาอจีติတော့กว่ามาบ่หุล่ะไม้เดี๋ยวสุดาลูทะตันนี่มาไม้เดี๋ยวโซโลดาหมดกูเนาะ สิทธิ์แท้ก็อเนกสงขัดตีๆเลยเราสู้ตัวได้สมกว่าเราไม่ตัวไปหุล่ะสิทธิ์แท้มาเนี่ยไม่ตัวเราเนาะอะแล้วอจีจีดิဖြစ်တယ်ဆိုတာလေအသေးလေးတွေဖြစ်တာကဒါကဓမ္မတို့အရှင်တို့ရဲ့ဘောမှာအဖြစ်များတယ်ဒါပေမဲ့အဲ့ဒီအသေးလေးတွေကလည်းအမြဲတမ်းဖြစ်နေတာဆိုတော့ကြာတော့ဘာဖြစ်လာတော့ထိခိုက်လာတယ်ဟုတ်လားဒါကြောင့်စိတ်မှာကျင့်နေတယ်ဘာတွေကျင့်နေလို့မတည့်တာတွေလွဲတာတွေပဲကျင့်နေတယ်တကယ်စင်
ဒါကတော့ဓမ္မတို့ဦးဇင်းတို့ကတိအောင်မကြိုးစားဘဲနဲ့အာယုန်လေးရဲ့နှဲ့စားတဲ့နောက်ကိုလူချင်းလျာကောင်းတယ်လူချင်းချားဆိုလိုက်တယ်မကျေနပ်စရာကောင်းတယ်မုံညာဆိုဆိုပြီးတော့လိုက်တယ်အဲ့ဒါစိတ်ရဲ့အလေးအကျင့်ကြီးပါနေတာဟုတ်လားဘယ်လိုလုပ်ကြိုက်ပြီးတော့ဘယ်လိုလုပ်မိုက်သွားတယ်ဆိုတာကိုသတိမထားလိုက်ခင်မှာပဲကြိုက်ပြီးနေပြီမိုက်ပြီးနေပြီစိတ်ထဲမှာဖြစ်သွားတာဟုတ်လားအထူးသ
ကိုယ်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 
ने मनोगा खेती हौला कायगंगी गंगा तीला लाने ठीक था लाइए सिंजी हौला धाडम लुहला ची रो महू नो हे मनोगा जा रो अदने जा रहा मेजा मेरा तीजा उसी भी ने मा ले चेंगो ढगे ठो मा चप चा भगवान ने जेम भी अरे बो चे चप भी वही नाइने को गोरे मा मनो खांगा कौन कौन मोमो ले चे नाइना हो यागा अरे लो चिम फिर लो मो सो रागा को ये नियामो मावे मुठी हम होला अरे नियामा को भागु टू था सो रागा ठीक चाली मैंने टूरे होला कोगा भवा खाना पेसी पैसा मू चौचा मू धारी वो डू धारे सोए नो ये धारी ने डा धारे अरे लौदे ने वे म्यो दो होला कोगा दुरा वो डू धारे सोए नो दुरा गाउंड वो टिके डू धारे सोनो दुरा गाउंड जाओ लौदे ने अच्छे को माँ बो उदेगा खाली से ना जी रे ओ दुरा गाउंड गा ले लुरी अने ची लाइए जाओ थू या रहा वे म्या हैं देखा इस माय में था उसी नो लेटी टाइम में म्यारे ना सोचा बाजू सिवाये ने तैयारी ने शेन लावे सोये तैयारी का नाम ने ने सब बिया मैंने दूरे दिने लोग ले ये जी ने लो होला तो वाले दूसरी तलाले ना बदूसरी तलाले सिवाये से तलाले होला कल लूंगू ये ले ने चोउ लावे मकें दे याले मो तीन या कू मतुआ को मे ढाजा बोलो अरे तेया गो है तुम हो तेया भावना सकान खूब उठा वालो नो अरा लुमु ये गावे बालो तो आरो ना यू तो आरे न कहीं जमा ये ने हो जमा ये ने सोए बो डाउन नौ सौ बे आ रहे टूरे हौला तू का बो डाउन ये जी ला गो हौला रे अरे माई मिया ढाजा भे ये ने शेन शेन तेगा मारो उजे ने कुठू से अच्छा ला रे मा तेया ये गा नौ सौ सौ बे ने आ रहा म्या रे ढाजा मोले तेया गा मया जा อู้เจนโหลแลดีได้มั้ยหุล่ะเนาะเบยยีเนี่ยရှင်ๆเตียยีก็นอกสุบเบยได้จริงๆตะเกษินเสียเตียโกชี้ดันเตียนเตียก็ย่ามาบ่ผู้เตียโกชี้ดันไม่เต็นနိုင်บ่โหเปียวอ่ะยังไม่ก้าวมาบ่อ้ามาเว้ลุบเลยสุดแล้วอณีทามอยู่หุล่ะเห็นอ้าเลยสุดาก็เลยไม่อ้าနိုင်อ๋อแม้ဖြစ်နေเลยหุล่ะตะเกษกูบ่ามากูอลุไม่ရှိတော့อูสุดတော့มาเตียโกอ่ําแย่แม้ตะโบမျိုးล่ะโหลตะคาลีสิ้นหน้าจริงๆหุล่ะ เห็นถ้ามาတော့สกาฤเบยยောက်กุมีโหลอะมยาจิเปลี่ยนกาถั่วกุมีหุล่ะสกาฤเนาะตะไกยใหม่เนี่ยตัวตัวอุเทนตวยมิดาฤฤเปียวว่าได้ด้วยจังจินัดบาเลยหุล่ะอุเทนอะคุเตียฮ้อดาตนายีเนี่ยสงฆามิเนี่ยตองจ่อตั้วไปหุล่ะเอออะอุเทนโนเปตบังตรวาวโนตะกินนี่เลขะโซเรนัดยวาโกยาจินเลยสุยิงเมษาปฏิปันนะมายืนเนี่ยอัจ่เมษาปฏิปัตติเนี่ยลิฮ้อดาล่ะเมษาปฏิปัตติมายืนเนี่ยอัจ่โกช่องยะเมนัมมาปฏิปัตติมังคันเนี่ยอัจ่โก ยูซายะเมอะละโซยินน่ะยอยาจินเมยาจินเยอะจองเตยาตีจาเนาะอะละ10မျိုးလုံးส่งตัวนี่เนาะเอออะละอุเจนโลโลจินอะนิตะอะเมญโนอะเดดาใบเมลุยาเลยาနိုင်เกเดเตยาบะนမျိုးเด10မျိုးเอริเตยา10မျိုးยาจินเยอะจองเมยาจินเยอะจองส่งออมเยสวาพะเปาะเดโตดอะติอะจองนี่ตึกมาบาเวเน ပြေဆုံးပါအကြောင်းတွေကိုပြောထားတယ်အဲ့ဒါအတိတ်အကြောင်းတွေနဲ့လည်းပဲနှိုင်းရှင်ပြီးတော့ပြည့်စုံအောင်နားလည်ဖို့ဦးဇင်းတို့ဆက်မိဆက်ရလေးတွေလည်းပြောသွားပါတယ်ဟုတ်လားဒါကြောင့်တရားစဟောတုန်းကနေတန်းချီခဲ့တာလေးမှတ်မိသေးလားလောကကြီးကကိုဖြစ်ချင်တိုင်းဖြစ်တဲ့အတ္တလောကကြီးမဟုတ်ပါဘူးဟုတ်လားဖြစ်เสียရာရှိမှဖြစ်တဲ့လောကကြီးဖြစ်เสียရာရှိအောင်လှုပ်ထားမှဖြစ်တဲ့လောကကြီးဖြစ်เสียရာ
ဖြစ်เสียရရှိအောင်လှုပ်ထားရဲဆိုရင်တော့မကောင်းတဲ့တရားတွေလှုပ်ထားမင်းတော့ဘာလို့မဖြစ်ခြင်းမဖြစ်ခြင်းဖြစ်နေမှာပဲဟုတ်လားအဲ့တော့ဖြစ်ခြင်းမဖြစ်ခြင်းဒီကိုယ့်ရဲ့ဆန္ဒပေါ်မှာအဓိကမူတည်တာမဟုတ်ဘူးကိုယ်ဘယ်လိုလှုပ်ထားတယ်ဆိုတာပေါ်မှာမူတည်ပါတယ် အဲ့လိုအလုပ်တွေကအတိတ်တုန်းကလုပ်ခဲ့တဲ့အရှင်ဆိုရရှိမယ်ခုပြစ္စုပန်ဒီဘဝမှာလုပ်တဲ့အရှင်ဆိုရှိမယ်ဟုတ်လားအခုလည်းပဲဒါအလုပ်လုပ်နေကြတာပဲเนาะမသိမချင်းလုပ်ကြမှာအေးလာမယ့်အနာဂတ်မှာလည်းအလုပ်တွေလုပ်ကြအောင်မယ်ဘယ်လိုအလုပ်တွေကိုလုပ်မလဲဆိုတာကတော့ငါဘယ်လိုအကျိုးတရားကိုရကျင်တယ်လဲဆိုတဲ့မေးခွန်းပေါ်မှာမူတည်လိမ့်မယ်အဲ့ဒါပဲเนาะဒီကကြီးမိုင်းမြန်တော့
tu nilam jo do la sa chin le soe chu sa pi do pho sat pho ba lo le ho ya la da pi song ni ye chang pye si chin ye chang son ong ko jo do la ma pye si chin mu soe yin pye si chin ye chang da ya le ko phe yin po pi song chin le soe yin pi song ni ye chang da ya le ko jo sa mu da ba shi de ba ju ga ma le phan sin ma pe nai mu ba ju ga ma phan di ma pe nai mu ko ye ya chin le san na chang le ya ma ma ho ho la mi တကယ်တမ်းကတော့အကြောင်းတရားတွေပြည့်စုံမှာလိုချင်တဲ့အကျိုးတရားတွေပြည့်စုံနိုင်မယ်အကြောင်းတရားတွေချွတ်ယွင်းရင်တော့ကိုလိုချင်တဲ့အကျိုးတရားတွေရမှာမဟုတ်ဘူးလို့တဘာဝကြတဲ့ဒေသနာတော့ပေါ့နော်အေးတုတ်တန်ရဲ့နာမည်ကပါတော့အိဋ္ဌဓမ္မသုတ်တန်တဲ့ဟုတ်လားအေးရနိုင်ခဲ့တော့တရားများဟုတ်ရလားအေးအဲ့တော့ဒီတရားဆယ်ပါးထဲမှာအဓိက လူကျင်တရားနှစ်သက်ဆရာမြတ်လို့ဆရာအကောင်းဆုံးကတော့ကုကုမြောက်ဓမ္မဆိုတဲ့တရားပဲဟုတ်ရလားအဲ့ဒီဓမ္မကလည်းပဲစောစောကတရားတွေနဲ့တချို့တရားတွေနဲ့ကင်းပြီးတော့မရနိုင်ဘူးပေါ့ဟုတ်လားသို့တော့ဓမ္မတိတာနဲ့လူကျင်တရားနှစ်သက်ဆရာအကောင်းဆုံးเนาะမလေးပါဖိုလေးပါနိဗ္ဗာန်အဲ့ဒီဓမ္မဆိုတဲ့လူကျင်တရားနှစ်သက်ဆရာအကောင်းဆုံးတရားကိုဘုရားတို့ပေးတတ်ပေါင်းတော်ကောင်းတို့ကြိုးစားအထောက်ချင
ตะนาญีเนี่ยมิเนี่ย20ดาวเนเนจ่อตวานเนาะพวาดูตะวะมิงคลาระคันโตตะวะเทวดาตะวะพุทธานุภาวีนตระทุกขีพวนตุติ ဘဝတုတဝမင်္ဂလာရက္ခဏုတဝတိဝဒတဝတမနုဘာဝေနတရာဒုက္ခိဘဝတုတိဘဝတုတဝမင်္ဂလာရက္ခဏုတဝတိဝဒတဝတံဃာနုဘာဝေနတရာဒုက္ခိဘဝတုတိတေတုမင်္ဂလံတေတယနာပိသဗောင်းတရောကောင်းတို့သာတာအာလုံးသောတတဝအနန္တတို့အားတဝမင်္ဂလံလောကိလောကုတ္တရာကောင်းဆိုသမျှမင်္ဂလာဝဝတိဘဝတုကောင်းစွာဘသိဖြစ်တော်မူကြပါစေတည်း သာဝတိဝဒမိမိတို့ခန္ဓာကိုယ်မှာစောင့်ကြနေကြကုန်သောနာမိမိတို့အိမ်မှာစောင့်ကြနေကြကုန်သောနာမိမိတို့သာနာမိမိတို့ကဝါမှာစောင့်ကြနေကြကုန်သောနာမျက်နှာကောင်းတာပေါင်းတို့ကလည်းပဲရက္ခဏတို့ကောင်းစွာမသိစောင့်ရှောက်တော်မူနိုင်ကြပါစေတည်းသာဝဗုဒ္ဓတို့ဝေနာကင်းကဝါလူသေးစုမကပွင့်တော်မူကြတဲ့ဆွေဆွေတို့သာပါဘုရားရှင်ကိုယ်တော်မြတ်တို့ရဲ့တကူတေဇောအာနုဘောတော်တို့ကြောင့်၎င်း သာဝတ္တဝါတို့ဝေနမယ်လီတံဖူလီတံနိဗ္ဗာန်ပရိယတိဝဆိုသောဆေရံသောတရားတော်မြတ်တို့ရဲ့တကူတေဇောအာနုဘောတော်တို့ကြောင့်၎င်းသာဝတ္တံအာနုဘောဝေနမဂ္ဂထံလေးရောက်ပရတံလေးယောက်ဆိုသောရှောတော်ရိယသံဃာရှင်မြတ်တို့နှင့်တကွာတိလဘုံသမားတိကိုပညာကိုတို့နဲ့ပြည့်စုံတော်မူကြတဲ့သမှုတိသံဃာရှင်ကောင်းရှင်မြတ်ပေါင်းတို့ရဲ့တကူတေဇောအာနုဘောတော်တို့ကြောင့်၎င်း တရားနေရောညပါဘေကမဆိုင်ချင်းရှိတိုင်းချင်းရှိတိုင်းဒုက္ခီကိုစိတ်တပြားချမ်းမှာချမ်းသာကြကုန်သည်ဘဝတို့ကောင်းစွာမသွေဖြစ်တော်မူကြပါစေတည်း